ການທີ່ວ່າປະຕິບັດທັງເບິດ ມັນກໍມາລວມຕົງທີ່ຄວາມຮູ້ສຶກຕົວເອງນັ້ນແຫຼະ ບໍ່ມີຫຍັງດອກ. ຮູ້ສຶກຢູ່ກັບລົມເຂົ້າອອກ ແລ້ວກໍຮູ້ສຶກຕົວ, ຮູ້ສຶກຢູ່ກັບອາການປີຕິອັນໃດອັນໜຶ່ງ ທີ່ເອີ້ນວ່າຮູ້ສຶກຕົວ. ກໍຄືຄວາມຄິດອັນໃດກໍຊ່າງ ທີ່ມັນບໍ່ໄປຫາຜູ້ອື່ນນະ ບໍ່ໄປຫາບຸກຄົນ ສັດ ສິ່ງຂອງ, ຄວາມຄິດບໍ່ໄປໝ່ອງໃດເລີຍນະ. ນັ້ນແຫຼະ ເຂົາເອົາຕົວນີ້ເອີ້ນວ່າສະຕິ. ສະຕິຢູ່ໃນກາຍ ຢູ່ໃນເວທະນາ ຢູ່ໃນຈິດຂອງເຈົ້າຂອງເອງ. ເຂົາເອົາຕົວນີ້ ທີ່ເພິ່ນວ່າການປະຕິບັດທັງເບິດນີ້ ລວມລົງທີ່ສະຕິເປັນສຳຄັນ. ຢ່າປະໝາດ. ຄຳວ່າປະໝາດນີ້ກໍຄືຄິດເຖິງຜູ້ອື່ນເດ້ ປະໝາດ. ຖ້າມາຢູ່ກັບຕົວເອງແລ້ວ ພົບມັນເກີດບໍ່ໄດ້ດອກ. ຄຳວ່າພຽນນີ້ ພຽນລະລຶກນຶກເຖິງເດ້ ລະລຶກນຶກເຖິງລົມຫາຍໃຈເຂົ້າອອກ ລະລຶກນຶກເຖິງຈຸດອຸນາໂລມເຈົ້າຂອງ ຫຼືອາການປີຕິນັ້ນແຫຼະ. ຖ້າວ່າປີຕິມັນກໍຫຼາຍຢ່າງ ກໍເລີຍວ່າເອົາຈຸດດຽວຊະ. ຖ້າມີສະຕິ ຍິ່ງປະເພດນັ່ງນີ້ ຍິ່ງປະເພດນັ່ງເດີ ຊິຫຼັບຕາຫຼືລືມຕາກໍຊ່າງ ເນັ້ນຄວາມຮູ້ສຶກລົມຫາຍໃຈເຂົ້າອອກເທົ່ານີ້ ມັນຊິບໍ່ງ່ວງ ເຂົ້າໃຈບໍ່ລະ? ມັນຊິບໍ່ງ່ວງ ຖ້າຈັບຈຸດມັນໄດ້ແລ້ວ ມີແຕ່ຄວາມຮູ້ສຶກລົມເຂົ້າ ລົມອອກ ລົມເຂົ້າ ລົມອອກ ບໍ່ງ່ວງເດ້ ເທົ່ານີ້ ພົບເກີດບໍ່ໄດ້. ສ່ວນວ່າຄວາມຮູ້ຂອງແຕ່ລະຄົນທີ່ຝຶກຫັດປະຕິບັດມາ ຄົນທີ່ປະຕິບັດອາດຊິມີປາກົດການຄວາມອັດສະຈັນລົດແຫ່ງທຳເກີດຂຶ້ນມາກມາຍ. ປີຕິທັງເບິດອາດຊິເກີດຂຶ້ນກັບທັງເບິດ. ປີຕິຫ້າຢ່າງ ຢ່າງວ່າອາດຊິມີການຂຸດທະກາປີຕິ ເວລາຈິດມັນສະຫງົບເຂົ້າມາແລ້ວ ປີຕິມັນຊິຊ້ອນເຂົ້າມາເດ້ບາດນີ້. ຂຸດທະກາປີຕິ ຂົນລຸກ ຂົນຄີງລຸກ ຂົນລຸກຂົນພອງສະຫຍອງກ້າວ ວືດຂຶ້ນເປັນບາດ ວືດຂຶ້ນເປັນບາດກໍເປັນ ເປັນຄືຈັ່ງເຮັດໃຫ້ໂຕເຮົາແຂງນິ່ງກຶກໄປເລີຍກໍໄດ້ ວືດຂຶ້ນ ວືດຂຶ້ນ. ແຕ່ວ່າເຮົາຊິບໍ່ໄປສົນໃຈ ເຮົາຊິບໍ່ໃຫ້ຄວາມສຳຄັນຕົວນັ້ນ ແຕ່ວ່າມັນຮູ້ຢູ່ ກາຍຮູ້ສຶກ ແລ້ວສະຕິຂອງເຮົານີ້ຢູ່ກັບລົມເລີຍ. ຜ່ານໄປຈັກຄູ່ໜຶ່ງ ບາດນີ້ຊິເປັນໜຶບໜາບ ໜຶບໜາບເທິງຫົວເຮົາອີກ ນັ້ນແຫຼະເອີ້ນຂະນິກາປີຕິເດ້ ທີ່ມັນເປັນໜຶບໜາບ ເປັນໜ່ວງໆ ນຳຫົວ ນຳຂ້າງ ນຳຍ້ອຍ ຫຼືວ່າເປັນໜ້າຕຶງໆຂຶ້ນມາ ແລ້ວຄືມີໄຮໄຕຍອກໆແງກໆຈັ່ງຊີ້ ນັ້ນແຫຼະເອີ້ນວ່າຂະນິກາປີຕິ ນີ້ປີຕິສອງ. ແຕ່ວ່າເຮົາຊິບໍ່ສົນໃຈ ເພາະວ່າເຮົາຊິຢູ່ໃນຖານ ຖານຄືລົມເດີ ຄືລົມຢ່າງນີ້ແຫຼະ. ຈຶ່ງບອກວ່າສຳຄັນ ແຄ່ຢູ່ກັບລົມມັນກໍດັບທຸກແລ້ວ. ໜ້າຕຶງໆຂຶ້ນແລ້ວ ເປັນຄືໄຮໄຕງອກໆແງກໆ ໝົ່ນຄືຈັ່ງຊິເຂົ້າຫູເຂົ້າຕາໝົດນີ້. ນີ້ອັນໜຶ່ງ ຕົວນີ້ຊິຫາຍຕໍ່ໄປ ຕໍ່ມາໂຍກ ບາດນີ້ໂຍກຊ້າຍໂຍກຂວານີ້ ໂຍກແບບນີ້ ບາງທີກໍໂຍກແບບນີ້. ເຮົາໃສ່ຄວາມຮູ້ສຶກ ຢຸດໃນຄວາມຮູ້ສຶກ. ສະຕິກໍຢູ່ກັບລົມຄືເກົ່າ. ສະຕິກໍຄືລະລຶກ ຫຼື ນຶກເຖິງນັ້ນແຫຼະ. ນຶກເຖິງຫຍັງ? ນຶກເຖິງລົມ. ມັນຊິໂຍກຢູ່ກໍຢູ່ກັບລົມນັ້ນແຫຼະ. ມັນຊິໂຍກແບບໃດກໍຊ່າງ ກໍຢູ່ກັບລົມນີ້ແຫຼະ. ນີ້ແຫຼະ ເຂົາເອີ້ນຈິດຕັ້ງໝັ້ນ ເປັນສະມາທິແລ້ວສ່ຳນັ້ນ. ຕອນທີ່ອັນນັ້ນອັນນີ້ເກີດຂຶ້ນ ເອີ້ນວ່າອຸປະຈາລະສະມາທິລະ. ອັນນີ້ກໍແມ່ນອຸປະຈາລະສະມາທິ ແຕ່ອາການປີຕິເປັນເຄື່ອງຢືນຢັນວ່າເປັນຜູ້ຊົງฌານ ເປັນຜູ້ໄມ່ຫ່າງຈາກฌານ ເປັນຜູ້ຈະເລີນฌານດ້ວຍອານາປານະສະຕິ ແລ້ວກໍເດີນຕາມສະຕິປັດຖານສີ່ ກາຍ ເວທະນາ ຈິດ. ຄຳວ່າທຳຄືສິ່ງທັງຫຼາຍທັງປວງທີ່ມັນເກີດກັບເຮົານີ້ເອງ ທີ່ມັນເກີດກັບເຮົາຢູ່ຕອນນີ້ ນີ້ທຳໃນ ທີ່ມັນເກີດສະເພາະເຮົາ. ຖ້າທຳນອກ ບາດນີ້ ອັນທີ່ມັນເກີດນອກໆ ເອົາປະເພດວ່ານິມິດກໍໄດ້ ປະເພດນິມິດ ມັນເຮົາຊິເຫັນ ມັນມີມາກມາຍເດ້ ປາກົດການຕ່າງໆທີ່ເກີດຂຶ້ນ. ເຮົາຊິເວົ້າໄປຕາມເຈົ້າຂອງເປັນ ເດີນຈົງກົມຢູ່ນີ້ ແສງບັກໃຫຍ່ສ່ຳໝາກພ້າວ ສ່ຳຟຸດບອນ ແຈ້ງມາເລີຍເດ້ ບໍ່ທຳມະດາເດ້. ແຈ້ງເຫັນຮຸ່ງໄດ້ຄັກໆນີ້ແຫຼະ ແຈ້ງເຫັນທາງຍ່າງໄດ້ຄັກໆເລີຍ. ແຕ່ວ່າເຮົາບໍ່ໄປສົນໃຈ ເຮົາບໍ່ໄປຈໍ່ໃສ່ຕົວແສງເດ້. ແສງບັກໃຫຍ່ແຈ້ງຮຸ່ງມາເລີຍ ເຮົາກໍຍ່າງຂອງເຮົາເລີຍ. ສະຕິຢູ່ໃສ? ຢູ່ລົມຄືເກົ່າ. ນັ້ນແຫຼະ ຈັ່ງວ່າເຮົາບໍ່ໄດ້ເນັ້ນທ່າເດີ ເຮົາເນັ້ນສະຕິກຳກັບລົມຫາຍໃຈ ເຮົາເນັ້ນຄວາມນຶກເຖິງລົມຫາຍໃຈ ບໍ່ໄດ້ເນັ້ນທ່າ. ແຈ້ງມາເລີຍ ບາງທີອອກສີນ້ຳເຜິ້ງຈ້າ ແລ້ວກໍຜ່ານໄປ ບໍ່ສົນໃຈ. ບາດນີ້ບັກສີຂຽວກໍມີ ສີເຫຼືອງກໍມາແລ້ວ ສີເຫຼືອງ ສີເຫຼືອງນ້ຳເຜິ້ງ ສີຂຽວກໍມາ ບັດປະກາຍພຶກນີ້ແຈ້ງກວ່າເກົ່າອີກ. ຈັ່ງຊີ້ ເຮົາກໍບໍ່ສົນໃຈ ເຮົາຢູ່ກັບລົມຢ່າງດຽວ ເຮົາບໍ່ໄປຄິດໃຫ້ຄ່າມັນເລີຍ ໂຕນັ້ນ ໂຕມັນມານະ. ນີ້ອັນໜຶ່ງ ນີ້ກໍປີຕິເດ້. ແຕ່ຈິດມັນລວມແລ້ວ ລ້ວນແລ້ວແຕ່ຕ່າງໆນານາ ສາລະພັດມັນຊິປຸງຂຶ້ນມາເດ້ ເປັນຄືກັນນັ້ນແຫຼະ. ປີຕິເດ້ນີ້ກໍເລີຍ ຢ່າຄິດວ່າແນວອື່ນເດີ. ແມ້ກະທັ່ງວ່າຄືກາຍເຮົາລອຍຂຶ້ນ ຍ່າງສູງຂຶ້ນ ສູງຂຶ້ນ ສູງຂຶ້ນກໍມີເດ້. ນີ້ກໍປີຕິເດີ ຮຽກວ່າອີ່ຫຍັງລະ ອຸພົງຄາປີຕິ ທຳໃຫ້ກາຍເບົາ ກາຍກໍເບົາ ຈິດກໍເບົາ ຄືມັນລອຍຂຶ້ນ ແລ້ວກໍລອຍຈິງໆພ້ອມ. ອັນສຳລັບໂຕເຮົາເອງວ່າລອຍຈິງໆ ນັ່ງກໍລອຍຈິງໆ. ຄັ້ງໜຶ່ງ ຄັ້ງສອງ ຄັ້ງສາມ ຈັ່ງຈັບຈຸດໄດ້. ຄັ້ງທີສີ່ນີ້ເລີ່ມຈັບຈຸດໄດ້ວ່າ ຕອນກູສັ່ນນີ້ ກູກໍບໍ່ໄດ້ຫວັ່ນໄຫວໄປກັບມັນ ແຕ່ມີຄວາມຮູ້ສຶກຢູ່ ກູບໍ່ໄດ້ຕົກໃຈຄືແບບນີ້. ເລີຍຈັບຄວາມຮູ້ສຶກມາໄດ້ວ່າ ແມ່ນລອຍ ຫຼືສັ່ນ ຫຼືໂຍກ. ເຮົາສາມາດນິ່ງໆ ປະຄອງເອົາໄວ້ໄດ້ຄືເກົ່າ. ຄືບໍ່ຄິດອອກນອກ ຄືບໍ່ຄິດວິຕົກ ບໍ່ກັງວົນ ບໍ່ອີ່ຫຍັງຈັກຢ່າງ. ມັນຜ່ານນິວອນມາໄດ້ແລ້ວ ຍັງຊິນິວອນເຂົ້າມາໃໝ່ບໍ່ ກັງວົນນັ້ນລະ ນິວອນກໍເລີຍ ຈົນວ່າຈັບຢູ່ໄດ້ຄັ້ງທີສີ່ຈັ່ງເລີ່ມບັດ. ຄັ້ງທີສີ່ມັນກໍເລີ່ມປ່ອຍມັນ ປ່ອຍຂຶ້ນ ປ່ອຍຂຶ້ນໄດ້ສອກໜຶ່ງ ແລ້ວກໍກຳນົດລົງບັດນີ້ ໃສ່ຄວາມຮູ້ສຶກເດ້ ກຳນົດລົງກໍລົງໄດ້ ກໍມືບາຍເບິ່ງ ແລ້ວກໍປ່ອຍອີກ ກໍຂຶ້ນອີກ ເຮັດຢູ່ຈັ່ງຊັ້ນ ບໍ່ທັນເຮັດສູງເດ້ ບໍ່ທັນເຮັດສູງ ເຮັດທົດລອງ ຈົນກວ່າວ່າມັນເລີ່ມນັ້ນ ຈັ່ງເຮັດສູງ. ຄືປ່ອຍນັ້ນແຫຼະ ເຮັດນິ່ງໆ ວ່າງໆ ມັນຊິເປັນເອົາເອງດອກ ມັນຊິໃຊ້ຄວາມຮູ້ສຶກວ່າໄປຫັ້ນ ໄປຫັ້ນ ໄປຫັ້ນໄດ້. ນີ້ເວົ້າຈາກເຈົ້າຂອງເອງ ເຮົາບໍ່ເວົ້າເລື່ອງຜູ້ອື່ນດອກ ສ່ວນມາກຫັ້ນນະ ເພາະວ່າເຮົາບໍ່ແມ່ນເຂົາ ບໍ່ແມ່ນປະສົບການເຂົາ ບໍ່ແມ່ນໃຈເຂົາ ບໍ່ແມ່ນຄວາມຮູ້ສຶກເຂົາ ບໍ່ແມ່ນຄວາມຄິດໃນເຂົາ. ຢ່າໄປຮູ້ຜູ້ອື່ນ ຮູ້ເຈົ້າຂອງດີທີ່ສຸດ ນັ້ນແຫຼະ. ນີ້ກໍປີຕິຄືກັນ ແລ້ວກະທີ່ວ່າເປັນປີຕິໂດຍນິມິດ ບາດນີ້ກະອີກແບບໜຶ່ງ. ແມ່ນນິມິດມາກະ ບາດຫຼາຍຢ່າງເດ້ທີ່ວ່າ ທີ່ມັນເກີດຂຶ້ນ ບາງທີມັນເປັນຟ້າເປັນຝົນ ແຕ່ວ່າມັນບໍ່ແມ່ນຝົນຈິງແໝ. ຍ່າງຟ້າຮ້ອງມາແຕ່ໄກໆ ຫຶ້ມໆ ມາແຕ່ໄກໆ ກວ່າຊິຈັບຈຸດມັນໄດ້ນັ້ນ ມັນພໍແຮງຢູ່ດອກ ເປັນ 10 ເທື່ອ 20 ເທື່ອ. ຕອນຟ້າຮ້ອງບຶ້ມບຳບຶ້ມບຳມາທີແລກ ເຂົ້າໃຈວ່າຝົນມາອີ່ຫຼີ ເຊົາກໍມີ ໝາຍເຖິງເຊົາ ເຊົາເດີນຈົງກົມເຂົ້າໄປ ໄປນັ່ງ ຢ້ານປຽກແດ່ ຢ້ານຫຍັງສາລະພັດ. ນີ້ຄືຄວາມຄິດມັນອອກ ເຫັນບໍ່? ຕໍ່ໄປຕໍ່ມາ ມັນເລີຍມາຄິດເຖິງວ່າ ກະຊິຢ້ານອີ່ຫຍັງ? ແມ່ນຢ້ານ ຫຼືໄປລີ້ຢູ່ໝ່ອງໃດກໍຊ່າງ ຄວາມຕາຍກໍຍັງນຳເຖິງຄືເກົ່າ ເພາະວ່າຄວາມຕາຍມັນຢູ່ນຳເຮົາ ມັນບໍ່ໄດ້ຢູ່ນຳຜູ້ອື່ນ ມັນບໍ່ໄດ້ຢູ່ນຳສິ່ງນັ້ນສິ່ງນີ້ຊິເຮັດໃຫ້ເຮົາຕາຍ. ມັນຕາຍເພາະວ່າເຮົາມາເກີດເອງນີ້ ມັນກໍຕັດສິນໃຈຢູ່ບັດນີ້ ແລ້ວກໍຍ່າງໄປຍ່າງມາຫຼາຍເທື່ອເດ້ ກວ່າຊິຜ່ານຕົວນີ້ໄດ້. ຈົນເຖິງຂັ້ນວ່າບັດບໍ່ສົນໃຈ ກູຊິຢູ່ກັບລົມຢ່າງດຽວ ເດີນກັບຈັບລົມເດີ ບໍ່ໄດ້ເດີນແນວອື່ນເດ້ ບໍ່ໄດ້ຈັບກ້າວຂາເດ້ ພຸດໂທ ບໍ່ແມ່ນແບບນັ້ນເດ້. ເລີ່ມເຂົ້າມາຫາຢູ່ກັບລົມຢ່າງດຽວ ຢູ່ກັບລົມນິ່ງຢ່າງດຽວ ຝົນຟ້າຄຶ້ມຮ້ອງຕຶງຕັງຕຶງຕັງມາ ຮ້ອງຈິງ ລົມມາກ່ອນ ພັດບ່າໄມ້ອຶ້ງ ອຶ້ງ ອຶ້ງ ອຶ້ງມາ ສຽງງ່າໄມ້ຫັກປົວະປະລົງໝ່ອງຫັ້ນກໍມີ ຟ້າລົງບັດປ່ຽງລົງມາ. ຄິດເບິ່ງເດີ ເປັນຕາຢ້ານ ຕາຢ້ານເດ້ ເຖິງເຮົາກໍຢູ່ຜູ້ດຽວ ຄືຟ້າມັນຜ່າລົງ ມັນເປຍະ ມັນເສຍລົງ ມັນປາບເຂົ້າຫົວໃຈໂລດເດ້ ຄົນຢ້ານຢູ່. ແຕ່ວ່າເຮົາບໍ່ສົນໃຈ ເປັນຫຍັງ ເອົາຫຍັງມາເປັນເຄື່ອງມັດມັນໄວ້ ເອົາລົມ ບໍ່ສົນໃຈ ຫູຍິນ ຫູຍິນ ແຕ່ວ່າບໍ່ຄິດອອກ ເພາະມັນໂສ ເຂົ້າໃຈວ່າໂສ ມັນຕັດສິນໃຈວ່າ ຄວາມຕາຍຢູ່ນຳເຈົ້າຂອງ ກູຊິໄປລີ້ຢູ່ໃສນີ້ນະ ກູຈັ່ງຊິບໍ່ຕາຍນະ ບໍ່ຕາຍດຽວນີ້ກໍຕາຍດຽວອື່ນອີກ ມື້ອື່ນມື້ຮືກໍຕ້ອງຕາຍ ເຮັດຈັ່ງໃດກໍຕ້ອງຕາຍ ນີ້ແໝ ນີ້ມັນມາຕັດລົງຕົວນີ້ເດ້ ເປັນຕົວຂົ່ມຄວາມຂີ້ຂາດຕາຂາວຂອງຕົວຂອງເອງ ຈັກວ່າຕົວນີ້ເດ້ ຕົວຕາຍນີ້ເດ້ ຢູ່ໄປເນາະ ຝົນຕົກມາອີ່ຫຼີເດ້ບາດນີ້ ສາດ ຕົກມາອີ່ຫຼີນີ້ແຫຼະ. ແລ້ວກໍ ແຕ່ວ່າທີ່ຈິງມັນຜ່ານມາສາກ່ອນ ເຮົາຈັ່ງມາລະລຶກໄດ້ທີຫຼັງ ຕອນທີ່ເຮົາເດີນທີ່ຝົນຕົກ ງ່າໄມ້ຫັກປົວະລົງ ຟ້າຜ່າກໍຜ່າລົງຂ້າງໆເຮົານັ້ນແຫຼະ ຜ່າເຮົານັ້ນແຫຼະ ແຕ່ວ່າບໍ່ສົນໃຈອອກຄິດ. ແຕ່ວ່າຢ່າລືມວ່ານີ້ເວົ້າສະຫຼຸບເອົາ ທີ່ຈິງມັນເປັນ 10 ກວ່າເທື່ອ 20 ເທື່ອ ຈັ່ງຜ່ານເຫດການຈັ່ງຊີ້ມາໄດ້ເດີ. ບໍ່ແມ່ນເທື່ອດຽວໄດ້ເດ້ ພໍແຮງຢູ່ ຄິດພິຈາລະນາຫຼາຍອັນຫຼາຍຢ່າງນັ້ນແຫຼະ ກວ່າຊິຜ່ານມາໄດ້. ງ່າໄມ້ມັນຫັກຂວາງປຶບ ແຕ່ວ່າພໍດີບໍ່ພໍຊົນຫົວ ບໍ່ຫຼົບ ເບິ່ງ ກູຊິບໍ່ຫຼົບ ຍ່າງໄປຄືເກົ່າ ໄປຄືເກົ່າ ຝົນກໍຕົກມາ ຟ້າກໍຜ່າລົງມາປຽງປ້າງປຽງຢູ່ຫັ້ນແຫຼະ. ໂດຍເຮົາຕັ້ງໄວ້ ແຕ່ກີ້ເຮົາຕັ້ງໄວ້ ໝາຍເຖິງທຽນບໍ່ດັບ ເຮົາຊິບໍ່ເລີກ ທຽນໃຫຍ່ນັ້ນ ທຽນຫຼຽນລະບາດ ໃຫຍ່ກວ່າໂປ້ມືຢູ່ດອກ ທຽນໂຕນັ້ນ ທຽນໂຕນັ້ນມັນຊິໄດ້ຢູ່ 3 ຊົ່ວໂມງເຕັມໆ ແລ້ວກໍຍ່າງຢູ່ຫັ້ນແຫຼະ ບາດທຽນບໍ່ດັບ ລົມກໍມາ ແຕ່ວ່າທຽນບໍ່ດັບ ຈັກບໍ່ລະ? ຈົນສອດແຈ້ງ ເພາະວ່າມັນບໍ່ອອກ ຈັກບໍ່? ມັນບໍ່ອອກຈາກນີ້ ມັນບໍ່ອອກຈາກລົມນີ້. ນັ້ນແຫຼະ ຈຶ່ງບອກເວົ້າປະຈຳໆ ລອງເບິ່ງເທື່ອໜ້າ ຜູ້ໃດຍ່າງໄດ້ລົມ ເຫັນແຕ່ລົມ ເຫັນແຕ່ຂອງຍ່າງກັບລົມຫາຍໃຈໄດ້ ເອົາເທື່ອໜ້າ ໃຫ້ມັນເຫັນຈັກເທື່ອ ເທື່ອໜ້ານະ. ພວກວ່າລະນັນທິ ລະນັນທິ ລະຄວາມເພີນ ຄວາມເມົາ ຄວາມມັນ ລະຄວາມຄິດອັນນັ້ນ ເລື່ອງນັ້ນເລື່ອງນີ້ນັ້ນນະ ເອົາເທື່ອໜ້າ. ຖ້າສູຍັງຄິດຢູ່ ສູຈະຫວັງວ່າສູຊິລະໄດ້ ຊິບອກວ່າຈັ່ງຊີ້ນະ. ນັ້ນແຫຼະ ມັນຊິນຳສຽງຟ້າຮ້ອງຟ້າຜ່າມາຄິດນັ້ນ ເພີນໃນຄວາມກົວ ແຕ່ວ່າໄມ່ຮູ້ຕົວເອງເດ້ ຮູ້ຈັກບໍ່? ຈັ່ງຊັ້ນ ມັນກໍຍ່າງຢູ່ຈັ່ງຊັ້ນ ຈົນແຈ້ງ ບາດແຈ້ງ ໄປບິນບາດ ມາສັນເຂົ້າ ຂຶ້ນມາ ຍັງບໍ່ຮູ້ເມື່ອເດ້ວ່າ ບໍ່ແມ່ນຝົນຕົກ ບໍ່ແມ່ນຟ້າຮ້ອງ ບໍ່ແມ່ນຟ້າຜ່າ ຮູ້ຈັກ ມານັ່ງເບິ່ງໄປ ມັນຈັ່ງມາຄິດໄດ້ວ່າ ພື້ນດິນມັນຄືບໍ່ປຽກ ງ່າໄມ້ງ່ານັ້ນຄືບໍ່ມີທີ່ມັນຫັກລົງມາ ເຂົ້າໃຈບໍ່ລະ? ງ່າໄມ້ທີ່ມັນຫັກລົງມາຄືບໍ່ມີ ດິນຄືບໍ່ປຽກ ແຕ່ວ່າຝົນຕົກ ເຂົ້າໃຈບໍ່ລະ? ບັກແຮງ ຕົກບັກໂດນພ້ອມ ບໍ່ທຳມະດາເດ້. ແລ້ວຈັ່ງມາລະລຶກເອົາທີຫຼັງເລີຍ ເລີຍມາລະລຶກເອົາທີຫຼັງວ່າ ການທີ່ຊິລະຄວາມເພີນ ການທີ່ຊິລະນິວອນຕ່າງໆ ຫຼືຄວາມກັງວົນຕ່າງໆ ຢູ່ໃນລົມໂລດຫັ້ນນາ ຈັ່ງມາລວບລວມເອົາທີຫຼັງ. ໂອ້ ມັນເປັນແບບນີ້ນາ ດິນແຫ້ງກຸນໆຢູ່ນີ້ແໝ ມື້ຄືນຝົນຕົກເບິດຄືນ ຕອນເຮົາຍ່າງຢູ່ ເຂົ້າໃຈບໍ່ລະ? ຂະໜາດນັ້ນແຫຼະ ມາເບິ່ງແລ້ວຄືດິນແຫ້ງກຸນໆຢູ່ ຫຼຽວເບິ່ງທາງກົມໆ ກໍວ່າງ່າໄມ້ງ່ານັ້ນຫັກລົງມາຈັ່ງຊີ້ ກໍຄືບໍ່ມີ. ແລ້ວກໍມາຄິດຍ້ອນຫຼັງໃໝ່ ທຽນແຕ່ເກົ່າມັນກໍດັບນາ ທັງໆທີ່ຝົນຕົກ ທັງໆທີ່ລົມ ແຕ່ວ່າທຽນເບິດບໍ່ເປັນ ມັນແປກປະຫຼາດເດີ ຈັກວ່າເຂົ້າໃຈບໍ່ລະນີ້? ຢູ່ມັນຈົນແຈ້ງແໝ ແຈ້ງບໍ່ຮູ້ເມື່ອເດ້ນັ້ນນະ. ຕາເວັນຂຶ້ນພຸ້ນເດ້ ຕາເວັນຂຶ້ນ ທຽນດັບ ແບບນີ້ຈັ່ງເຊົາ. ທຽນຫ່າມຶງຊິໄປໂດນຄັກປານນັ້ນ 6 ຊົ່ວໂມງ 7 ຊົ່ວໂມງພຸ້ນແໝ ຈັ່ງຊັ້ນແຫຼະ ໄປ ກັບມາຍັງວ່າຊິໄປເອົາງ່າໄມ້ທີ່ມັນຫັກລົງ ຍັງຄິດ ຕອນໄປບິນບາດມັນຄິດຢູ່ເດ້ ໂອ້ ກູຈະໄປເອົາງ່າໄມ້ໂຕນັ້ນລົງສາກ່ອນວະ ມັນບໍ່ມີ. ບາດມານັ່ງເບິ່ງຄັກໆ ກໍມາຄິດຍ້ອນຫຼັງ ຍ້ອນຫຼັງ ລວບລວມຍ້ອນຫຼັງ ຈັ່ງເຂົ້າໃຈວ່າການລະນີ້ລະແບບນີ້ ກະເຮັດແບບນີ້ ເປັນແບບນີ້ ຈັ່ງວ່າເຮົາປະສົບການໃຫ້ຟັງເດີ. ບໍ່ໄດ້ເອົາຂອງໃຜມາເວົ້າ ເວົ້າຂອງເຈົ້າຂອງເອງ ຕົວເອງເປັນເອງ ຮູ້ເອົາເອງ ເຫັນເອົາເອງເດ້ ຈັ່ງເວົ້າອອກມາໄດ້. ຂອງຜູ້ອື່ນມັນນັ້ນຄາດຄະເນເດ້ ຂອງເຮົາມັນເອົາອັນຈິງໆມາເວົ້າໂລດເດ້ ມັນເປັນແບບນີ້ ເລີຍມາຈັບຈຸດໄດ້ວ່າ ເກີດຫຍັງຂຶ້ນກໍຊ່າງຢູ່ໃນລົມ. ນີ້ຄືເຫດການໃນມື້ໜຶ່ງ ນີ້ເຫດການຢູ່ພູພານກໍອີກແບບໜຶ່ງ ຄືຈັ່ງເຮົານັ່ງໃນຖ້ຳ ງູບັກໃຫຍ່ສ່ຳເສົາຢູ່ນີ້ເນາະ ຫຼຸດລົງມາໂດຍ ມັນລວຍຫຼາຍລົງມາຈາກຜະໜັງຖ້ຳ ມາອ້າປາກໃສ່ ຫ້າ ຫ້າ ຢູ່ນີ້ນະ ບໍ່ທຳມະດາເດ້. ດຽວເບິ່ງ ຂະຫຍັບ ດຽວເບິ່ງ ແຕ່ບໍ່ຄິດ ເນີ້ຍ ໄດ້ຍິນສຽງມັນ ມັນຫ້າ ຫ້າ ນີ້ເດ້ ມັນບໍ່ແມ່ນເປົ່າຟ້ໍໆ ຄືນັ້ນເດ້ ມັນຫ້າ ຫ້າ ຄືຄົນວ່າເອົານີ້ເດ້. ດຽວເບິ່ງຢູ່ ນີ້ ມັນກໍບໍ່ມີອີ່ຫຍັງ ແລ້ວມັນກໍຣຶດຂຶ້ນໄປ ແລ້ວດຽວແລ່ນມາໜ້າຖ້ຳ ຕົວນ້ອຍລົງກວ່າເກົ່າ ຄືງູອີ່ຫຼີເດ້. ແຕ່ວ່າຕອນນັ້ນມັນບໍ່ຄິດດອກ ຄວາມວ່າບໍ່ຄິດ ມັນສ່ຳຂາແຂງນີ້ນະ ແລ່ນມາກໍມາກ່ຽວເຂົ້າ ກ່ຽວເຂົ້າ ກ່ຽວເຂົ້າ ກ່ຽວຜິວພື້ນພີ້ດອກ ກໍບໍ່ຄິດອີກ ນັ້ນແຫຼະ. ຈັ່ງວ່າເວົ້າໂດຍສະຫຼຸບລວມມາວ່າ ທີ່ຈິງຫຼາຍໆຢ່າງທີ່ຜ່ານມານັ້ນນະ ມັນເອົາຄວາມຕາຍເດ້ມາເປັນເຄື່ອງເຮັດໃຫ້ກ້າ ເຮັດ ເອົາ ໂສນັ້ນນາ ເອົາຄວາມຕາຍເດ້ມາໂສຕາຍໃສ່ນະ ມັນຈັ່ງຮູ້ຈັກວ່າການລະຢູ່ໃນລົມນີ້ເອງນະ. ແຕ່ຄິດວ່າຊິສູ້ຈັ່ງຊັ້ນ ຄິດວ່າຊິຫຼົບຈັ່ງຊີ້ ບໍ່ແມ່ນ ບໍ່ທັນແລ້ວ ສົ່ງຄວາມຄິດອອກນອກ ຄືຢ້ານຕາຍຢູ່ ເປັນຈັ່ງຊັ້ນ ຍັງຢ້ານຢູ່ ຈັກຊິຢ້ານຕາຍຫຼືຢ້ານເຈັບ ກໍລວມລົງອັນດຽວກັນນັ້ນ ຢ້ານຕາຍນັ້ນ ກໍເລີຍເອົາຄວາມຕາຍມາເປັນເຄື່ອງປະຫັດປະຫານຄວາມຄິດເຈົ້າຂອງ ຄວາມຍຶດໝັ້ນ ຍຶດໝັ້ນວ່າຢ້ານຕາຍນີ້ ໂອ້ຍ ຫຼາຍຢ່າງ ຫຼາຍເຫດການ ຫຼາຍ ຕອນນີ້ ຈັ່ງວ່າ ທຳພາກປະຕິບັດ ນັ້ນແຫຼະ ຈັ່ງຊິໄດ້ຂອງຈິງ. ການອ່ານ ການໄດ້ຍິນໄດ້ຟັງ ມັນເປັນແຄ່ການໄປຄາດຄະເນເອົາຂອງຜູ້ອື່ນມາສະຫຼຸບໃຫ້ໝູ່ຟັງຊື່ ບໍ່ເປັນຂອງຈິງ. ເຮົາບໍ່ແມ່ນເຂົາ. ຫຼາຍຢ່າງເດີ ເຂົາພາໄປເບິ່ງສົມບັດກໍໄປ ໄປອີ່ຫຼີນີ້ເດ້ ເຂົາກໍພາໄປກໍເບິ່ງ ອັນນັ້ນເອົາບໍ່ ອັນຍາເອົາບໍ່ ອັນນີ້ເອົາບໍ່ ຜົມຢາກເອົາໄປປະດິດສະຖານໃນພຸດທະສາສະໜາ ຊ່ອຍເອົາໄປແດ່ ຈັ່ງຊັ້ນຊີ້ ບໍ່ເອົາ ບໍ່ໄດ້ມາເອົາແນວນີ້ ນີ້ກໍເວົ້າກັນດີໆໄປນີ້ເດ້ ບໍ່ທຳມະດາ. ນັ້ນແຫຼະ ເວົ້າກັນໄປດີໆນີ້ແຫຼະ ເວົ້າຄືຄົນດີໆນີ້ແຫຼະ ຫຼາຍຢ່າງ. ບາດນີ້ເຮົາຢ່າຄິດ ຕອນ ຄຳວ່າເດີນຈົງກົມ ຈົງກົມເຮົານີ້ ບໍ່ແມ່ນວ່າເຮົາຊິຍ່າງຢູ່ທາງຢ່າງດຽວເດ້ ຍ່າງໄປທົ່ວນັ້ນແຫຼະ ລອດງ່າໄມ້ ພຸ່ມໄມ້ ລອດພຸ້ນລອດພີ້ ຂ້າມພຸ້ນຂ້າມພີ້ ແຕ່ວ່າຢູ່ໃນລົມຫາຍໃຈເດ້ ມັນຍັງຮູ້ຈັກດອກ ວິທີວ່າຊິຂ້າມແບບໃດ ວິທີຊິປີນກ້ອນຫີນແບບໃດ ມັນຍັງຮູ້ຈັກຂອງມັນເອງ ຈັກວ່າລະ ໄປເລື້ອຍ. ບາງທີໄປເອົານ້ຳຢູ່ອ່າງ ໄປເອົານ້ຳ ຊິມີຄືຫົວງູພະຍານາກນັ້ນແຫຼະ ເພາະວ່າຢູ່ເລິກໆເດ້ ຮູ້ຈັກບໍ່ດອກ ມັນຊິຢູ່ເລິກໆ ຫາງເລິກຫຼຽວເຫັນນາ ປະມານສອກຫຼືແຂນໜຶ່ງ ມັນເປັນເພິ່ງເບິ່ງຢູ່ຈັ່ງຊັ້ນນາ ຮູ້ຈັກບໍ່ລະ? ເປັນງູມີຫງອນດອກ ສີເທົາໆ ເພິ່ງເບິ່ງຢູ່ໃນຫັ້ນວ່າເຮົາຊິລົງໄປຕັກເອົາຫຼືບໍ່ຕັກເອົານະ ເບິ່ງຄັກໆນະ ກໍເຫັນຢູ່ ແຕ່ວ່າກໍລົງໄປຕັກເອົາ ແຕ່ວ່າກໍບໍ່ມີຫຍັງ ກໍຢູ່ໃນຫັ້ນຄືເກົ່າ ພຽງແຕ່ເຮົາບໍ່ນຳມາຄິດວ່າມັນຄືຫຍັງ ຫຼາຍຢ່າງ ຖ້າຄິດອອກ ຄຳວ່າກົວ ຄຳວ່າກ້າຊິເກີດຂຶ້ນ ຄຳວ່າຕັນຫາອຸປາທານ ຫຼືນັນທິເກີດຂຶ້ນຄືເກົ່າ ຄວາມເພີດ ຄວາມເພີນ ຄວາມມົວເມົາ ຄວາມຫວາດລະແວງ ຄວາມຫຍັງ ແມ່ນເບິດນັ້ນແຫຼະ ນັ້ນແຫຼະ ຂະໜາດນັ້ນແຫຼະ ຈັ່ງວ່າລະນີ້ ເລີຍວ່າ ບໍ່ແມ່ນເອົາຄວາມຄິດມາລະຄວາມຄິດ ບໍ່ແມ່ນຄິດລົງໂຕ ບໍ່ແມ່ນແຄ່ວ່າຄິດລົງໂຕ ຄິດລົງໂຕໄດ້ປຶບ ແລ້ວເຂົ້າໃຈວ່າເຈົ້າຂອງລະ ບໍ່ແມ່ນເດ້ ຕ້ອງບໍ່ມີຄວາມຄິດ ເພື່ອ ມັນທຳມະດາ ຫຼາຍຢ່າງໂພດດອກ. ປະເພດວ່ານິມິດນີ້ຫັ້ນເຍອະແຍະແລ້ວ ມັນບໍ່ແມ່ນນິມິດແຄ່ໄປນັ່ງຫຼັບຕາເຫັນເດີ ຊິບອກໃຫ້ ຫຼັບຕາເຫັນ ເຮົາບໍ່ຕ້ອງເວົ້າເລີຍລະ ມັນຫຼາຍໂພດ ເອົາແບບມື່ນຕາເຫັນຄຸຍກັນເລີຍກໍໄດ້ ສ່ວນມາກນີ້ຊິເວົ້າແນວເອົາມັນຕາເຫັນກັນໂລດ ຍ່າງອອກມາຈາກກົກໄມ້ມາຄຸຍກັນກໍຍ່າງ ແຕ່ວ່າເຮົາບໍ່ເວົ້ານຳ ຮູ້ຈັກບໍ່? ບໍ່ເວົ້ານຳເດ້ ພຸ້ນໄປຫຼົງເວົ້ານຳ ແຕ່ຕອນພະສົງ ເພິ່ນວ່າເພິ່ນເປັນພະສາລີບຸດມັ້ງ ເພິ່ນວ່າເພິ່ນເປັນພະໂມກຄັນລາມັ້ງ ເພິ່ນວ່າເພິ່ນເປັນພະອານົນມັ້ງ ເວົ້າ ເຮົາກໍຫຼົງເວົ້ານຳນີ້ ບໍ່ທັນເດ້ ຮູ້ຈັກບໍ່? ມັນບໍ່ແມ່ນຂອງຈິງເດ້ ມັນບໍ່ແມ່ນຂອງຈິງເດ້ ອັນນີ້ເອົາຕາເຫັນ ຕອນພະພຸດທະເຈົ້າລົງມາກໍຄືກັນຕົວະ ມັນບໍ່ແມ່ນເດີ ຊິບອກໃຫ້ເດີ ຊິເວົ້າວ່າລົງມາ ລົງມາ ຟັງດີໆ ຢ່າເຂົ້າໃຈຜິດເດີ ມີແຕ່ຈິດເຮົາປຸງແຕ່ງຂຶ້ນມາເປັນຮູບເປັນຮ່າງ ເປັນນັ້ນເປັນນີ້ຂຶ້ນມາເດີ. ເວົ້ານຳແລ້ວຕະກີ້ກໍເລີຍ ກໍເວົ້າຜູ້ດຽວນັ້ນແຫຼະ ມັນຕົວບໍ່ມີຜູ້ເຫັນຢູ່ເນາະ ແລ້ວມີຜູ້ເຫັນກໍວ່າບ້າໂລດແຫຼະ ກໍຂອງເວົ້າຜູ້ດຽວ ຜູ້ອື່ນບໍ່ໄດ້ເຫັນນຳເຮົາເວີຍ. ນັ້ນແຫຼະ ເຫັນບໍ່ ທີ່ແລ່ນມາ ຊ່ອຍແດ່ ຊ່ອຍແດ່ ມັນຊິຂ້າຜົມແລ້ວ ກໍເຫັນຜູ້ດຽວຈັ່ງຊັ້ນແຫຼ້ວ. ນັ້ນແຫຼະ ເພາະວ່າສົ່ງຈິດອອກນອກ ສົ່ງຄວາມຄິດອອກນອກ ຫາເຫດຫາຜົນ ຫານັ້ນຫານີ້ ເລີຍເກີດກາຍເປັນຄົນມີຫູທິບຕາທິບໄປ. ນັ້ນແຫຼະ ຈັ່ງວ່າທົດສອບທົດລອງດ້ວຍຕົວເອງໂລດ ຢາກຮູ້ຈັກວ່າເຈົ້າຂອງລະຫຼືບໍ່ລະ ຫຼືແນວໃດ ກໍຄືເບິ່ງອາລົມ ສະຫຼຸບທີ່ອາລົມເດີ. ແຕ່ຕາບໃດຍັງມີຄວາມຄິດຢູ່ ຍັງມີອາລົມຄວາມໂກດກັບອັນໄມ່ພໍໃຈນັ້ນຄືໂກດ ກັບພໍໃຈຄືດີໃຈນັ້ນແຫຼະ. ເນີ້ຍ ສອງຢ່າງນີ້ເປັນເຄື່ອງວັດເຈົ້າຂອງໂລດ. ເອົາຕົວເອງວັດຕົວເອງ ບໍ່ຕ້ອງເອົາຜູ້ອື່ນມາວັດດອກ. ຫຼາຍຢ່າງກວ່ານັ້ນ ກໍຄືຜີກອງກອຍມານັ້ນແຫຼະ ມັນບໍ່ໄດ້ຮ້ອງວ່າກອງກອຍດອກເດີ. ມັນອອຍ ອອຍ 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 ຈັ່ງຊີ້ຊັ້ນດອກ ມັນບໍ່ໄດ້ວ່າກອງກອຍ ກອງກອຍ ນັ້ນນະ ພວກເຂົາຈື່ກັນມາເວົ້າຊື່ດອກ. ມັນອອຍ ອອຍມາພຸ້ນ ສຽງດັງມາແຕ່ໄກໆ ທີແລກ ໃກ້ເຂົ້າມາ ໃກ້ເຂົ້າມາຕົວະ. ທີແລກກໍຢ້ານຢູ່ເດ ມັນຄິດ ຈັກວ່າລະ ໃກ້ເຂົ້າມາ ໃກ້ເຂົ້າມາແລ້ວບັດນີ້ ກຶກລັກ ກຶກລັກເຂົ້າມາ ຈັກມັນງັດອີ່ຫຍັງລະ. ເຮົາກໍວ່າຂອງຈິງຕົວະ ເຮົາກໍເຫັນຢູ່ແມ. ໃກ້ເຂົ້າມາ ໃກ້ເຂົ້າມາ ຢາກຢ້ານຢູ່ເດ້. ຫຼຽວໄປກໍ ຫຼຽວໄປພໍພຸມພູນີ້ ທັງເປັນຕາຢ້ານ. ບາດມັນໃກ້ເຂົ້າມາຄັກໆ ກໍມັນບໍ່ມີແນວຍຶດ ຈັກວ່າຄິດເຖິງຫຼວງປູ່ບາດນີ້ ຄິດເຖິງຫຼວງປູ່ໝັ້ນ ຄິດເຖິງຫຼວງຕາ ໂອ້ຍ ຮອດບໍ່ມາຊ່ອຍເຮົາ ຢ້ານກວ່າເກົ່າອີກ ຈັກວ່າລະ. ຄິດເຖິງພະພຸດທະເຈົ້າ ສວດຄາຖາກໍສວດຈົນວ່າເບິດນະ ເບິດພຸງ ຍັງຢ້ານຢູ່ນີ້ແໝ. ມັນບໍ່ມີທີ່ເພິ່ງ ເຫັນບໍ່ລະ? ສຸດທ້າຍກໍມາ ກັບເຂົ້າມາລົມຫາຍໃຈນີ້ຕ່າງຫາກເດ້ ກັບມາລົມຫາຍໃຈນັ້ນລະ ພຸ້ນ ບ່າຍ 3 ພຸ້ນຈັ່ງຮູ້ເມື່ອ ຮູ້ຈັກບໍ່ລະ? ບ່າຍ 3 ພຸ້ນເດ້ ຈັ່ງຮູ້ເມື່ອ ປະມານ 5 ຫຼື 6 ທຸ່ມ ປະມານນັ້ນແຫຼະ. ມັນເປັນເອົາເອງຂອງມັນເດ້ລະ ອັນນັ້ນກໍເລີຍ ຈັກມັນລອຍເຂົ້າແບບນັ້ນຈັກຍາມໃດ. ທີແລກເຮົາກໍວ່າບໍ່ທັນໄດ້ເຂົ້າໃຈດອກ ຄຳວ່າເຂົ້າฌານເປັນຈັ່ງໃດ ມັນຕັດການຮັບຮູ້ໃນຄວາມຮູ້ສຶກຕ່າງໆນານານັ້ນ ບໍ່ທັນໄດ້ຮູ້ດອກ. ດູເຂົ້າ ດູເຂົ້າເປັນແສນເປັນລ້ານເທື່ອແລ້ວຈັ່ງເຂົ້າໃຈໄດ້ນະ. ເຮັດຈັ່ງຊັ້ນລະ ຕັ້ງແຕ່ 5 ທຸ່ມກວ່າໆໄປ ກະປະມານເອົາເດ້ ບ່າຍ 3 ມັນເບິດກຳລັງ ມັນອອກມາ ຈັກວ່າລະ. ຈັ່ງມາລະລຶກເອົາທີຫຼັງເດ້ວ່າມັນເປັນຈັ່ງໃດ ມັນເປັນຈັ່ງໃດ ຈັກ ຢູ່ກັບລົມ ຈັກ ຄິດຈັ່ງໃດກໍມີໃຜມາຊ່ອຍນີ້ແຫຼ້ວເນາະ. ມັນບໍ່ມີຜູ້ໃດຊ່ອຍ ມັນກໍຄິດໄດ້ ເພິ່ນວ່າອັດຕະຫິ ອັດຕະໂນ ນາໂຖ ມັນກໍຄິດໄດ້ເທົ່ານີ້ຕົວະ. ກູຊິໄປຄິດເພິ່ງຜູ້ໃດ ບາດສຸດທ້າຍຊິຕາຍມາກໍໃຜຊິມາຊ່ອຍກູໄດ້ ບາດນີ້ ນຶກເບິດແນວເພິ່ງ ເບິດແນວຄິດ ພໍ້ກັບລົມຫາຍໃຈນັ້ນຕົວະ. ນັ້ນແຫຼະ ຈັກມັນຟຶບຈັກຍາມໃດ ອັນຟຶບນີ້ມາເວົ້າເອົາທີຫຼັງເດ້ ອັນຕອນນັ້ນມັນເປັນຈັ່ງຊັ້ນເດ້ ຈັກບໍ່ ຕອນນັ້ນມັນເປັນຢາງຕາຍ ມັນບໍ່ຈັກແນວຊິເພິ່ງແລ້ວເດ້ນັ້ນນະ. ມັນຄິດຫາຜູ້ໃດມັນກໍບໍ່ມີໃຜມາເດ້ຊັ້ນ. ຄິດຫາພະພຸດທະເຈົ້າ ຄິດຫາຫຼວງປູ່ໝັ້ນ ຄິດຫາຫຼວງຕາບົວ ຄິດຫາເບິດນັ້ນແຫຼະ. ຜູ້ໃດມີລິດມີເດດ ທັງບໍ່ມີຜູ້ໃດມາຊ່ອຍເຮົາໄດ້ນະ. ມັນເບິດແນວຄິດຕິ ມັນເຂົ້າລົມຫາຍໃຈເລີຍ ນຶກແຕ່ເຖິງລົມຫາຍໃຈນັ້ນນະ ນຽນເຂົ້າ ນຽນເຂົ້ານັ້ນແຫຼະ. ຕອນມັນເປັນນັ້ນ ມັນບໍ່ຮູ້ເມື່ອດອກ ບ່າຍ 3 ພຸ້ນຈັ່ງຮູ້ເມື່ອ ຈັກຊົ່ວໂມງບຸ ພຸ້ນລະ. ເປັນຈັ່ງຊັ້ນ ເວລາມັນເປັນ ກໍເລີຍວ່າ ເກີດຫຍັງຂຶ້ນກໍຊ່າງເດີທຸກຄົນ ເຂົ້າລົມຫາຍໃຈໂລດ ຢ່າໄປຄິດພໍ້ແນວອື່ນ ບໍ່ມີໃຜໄປຊ່ອຍເຈົ້າດອກ. ອັນຄວາມນຶກໄວ້ ແຄ່ວ່າເປັນເຄື່ອງປອບໃຈຊື່ໆເດ້ ລະລຶກເຖິງນັ້ນນະ ນຶກເຖິງຄູບາອາຈານເຮົາກໍເລີຍ ເປັນເຄື່ອງປອບໃຈເຈົ້າຂອງ ພໍໄປໄດ້ ຮູ້ຈັກວ່າລະ. ເປັນແຄ່ກຳລັງໃຈອັນໜຶ່ງເດ້. ອັນຂອງຈິງມັນຊົນແທ້ໆ ມັນບໍ່ແມ່ນຕິ ມັນຕ້ອງເຂົ້າມາລົມຫາຍໃຈນີ້ ຂອງຈິງມັນ ຫຼາຍຢ່າງພຸ້ນດອກ ຖ້າຊິພູດເຖິງເລື່ອງການຮູ້ນັ້ນເຫັນນີ້ນັ້ນນະ. ຂະໜາດເຮົາປະຕິບັດ ຂະໜາດເລັ່ງແບບບໍ່ໄດ້ຢຸດບໍ່ໄດ້ຢ່ອນ 5 ມື້ 6 ມື້ ບໍ່ຫຼັບບໍ່ນອນເລີຍຈັ່ງຊີ້ ແຄ່ຊິໄປເອນເສືອບໆລົງຈັກໜ່ອຍໜຶ່ງຈັ່ງຊີ້ ເປັນຄືຫຼວງປູ່ອົງໜຶ່ງຂີ່ລົດມາຢຽບຄໍນີ້ກໍເປັນເດ້ ລຸກປຶ້ງຕຶງຂຶ້ນເລີຍເດ້. ຊິມານອນເປັນໝູເປັນໝາຕາຍຢູ່ນີ້ບໍ ຢຽບຄໍເດ້ນີ້ວ່າຊັ້ນ ພິກໂຕອອກພຸ້ນເດ້ ມັນກໍມາອີ່ຫຼີເດ້ລົດອັນນັ້ນ ພິກລຸກຂຶ້ນເລີຍເດ້ ຊື່ນໝອກກໍຂຶ້ນ ມັນເອົາຕໍ່ນະ. ແລ້ວກໍອີກເທື່ອໜຶ່ງກໍໄປເສືອບ ນອນຕະແຄງເອົາຄັກໆນີ້ເດ້ ກໍຍັງວ່າ ອັນຄືຈັ່ງອັນນອນເປັນໝູເປັນໝານັ້ນແຫຼະ ຂີ້ຂາດຕາຂາວ ມັນກໍດ່າໄປເບິດນະ. ແຕ່ວ່າອັນແສ້ຕີຫຼັງນີ້ ຕີອີ່ຫຼີເດ້ນີ້ ມັນນິມິດຈັ່ງ ມັນແນວໃດ ເຂົາກໍຍັງງົງຢູ່ເທົ່າດຽວນີ້ເດ້ ບໍ່ທຳມະດາເດ້. ຫຼວງປູ່ໝັ້ນ ຫຼວງປູ່ໝັ້ນ ແສ້ຟາດເຂົ້າຫຼັງແອ່ນເລີຍເດ້ ບໍ່ທຳມະດາເດ້. ຖ້າວ່າມັນນິມິດ ມັນກໍ ມັນບໍ່ແມ່ນ ມັນເປັນຄູແດງໆຢູ່ທາງຫຼັງອີ່ຫຼີນະ. ເອົາແວ່ນແຍງເບິ່ງນີ້ ເອົາກະຈົກແຍງເບິ່ງ ແມ່ນອີ່ຫຼີເດ້. ຈົກນ້ອຍໆດອກ ກະຈົກພໍໄດ້ເບິ່ງແຍງໂກນໜວດນາ ໂກນໜວດໂກນຜົມນັ້ນແຫຼະ. ແຍງເບິ່ງທາງຫຼັງ ເອົ້າ ແຕ່ວ່ານິມິດມັນຄືເຈັບຢູ່ ເຈັບຢູ່ເທົ່າດຽວນີ້ຢູ່ ກໍຍັງວ່າ ເຈັບຢູ່ເປັນມື້ນະ. ແນວນີ້ກໍເປັນເດ້ ຈັ່ງຊັ້ນ. ຖ້າວ່າອັນ ຈັກຊິວ່າຈິງ ຈັກຊິວ່າປອມ ຈັກຊິແນວໃດ ສຸດທ້າຍແລ້ວແນວໃດກໍຊ່າງມັນ ບໍ່ຕ້ອງຫາເຫດຜົນ ຖິ້ມເລີຍ ເຂົ້າໃຈບໍ່ລະ? ແຕ່ວ່າມັນເຈັບອີ່ຫຼີ ແຕ່ເລື່ອງວ່າເຈັບນັ້ນນະ ນອນຕາຍເປັນໝູເປັນໝາຂຶ້ນຂຽງຢູ່ນີ້ ໂອ້ ເຂົ້າໂລດ ສະເດີດຂຶ້ນ. ທີ່ຈິງມັນບໍ່ແມ່ນນອນແບບຄົນຊິໄປນອນເດ້ ກໍຍັງຢູ່ໃນລົມຄວາມພຽນຢູ່ນັ້ນນາ. ເພິ່ນກໍຍັງວ່າເຮົາຂີ້ຄ້ານຢູ່ 4-5 ມື້ແລ້ວກໍຍັງວ່າເຮົາຂີ້ຄ້ານຢູ່ ຂະໜາດນັ້ນແຫຼະ. ແຕ່ວ່າຕີກໍຕີອີ່ຫຼີນີ້ນາ ແຕ່ວ່ານິມິດມັນກໍແມ່ນນິມິດແບບໃດ ມັນຄືເຈັບອີ່ຫຼີຫັ້ນນາ ເຈັບອີ່ຫຼີເດ້. ແຕ່ວ່າເອົາແວ່ນມາແຍງເບິ່ງລະ ກະຈົກກົມໆນ້ອຍໆດອກ ຍັງຢູ່ເທົ່ານີ້ ເອົາມາແຍງເບິ່ງເຈົ້າຂອງເອງ ເອົາມືຄ້ຳເບິ່ງກໍເປັນຄູອຸດລູດ. ມັນແມ່ນບໍ່? ກໍເອົາກະຈົກມາແຍງເບິ່ງ ແມ່ນອີ່ຫຼີນະ. ເຈັບກໍເຈັບອີ່ຫຼີເດ້ ເປັນມື້ພຸ້ນນະ ທຳມະດາບໍ່? ນີ້ແຫຼະ ປະສົບການ ເວົ້າປະສົບການຊື່ໆດອກ. ເວົ້າໃຫ້ຟັງເດ້ ເຊື່ອບໍ່ເຊື່ອກໍຊ່າງເດ້ ບໍ່ໄດ້ງຶດ ຈັກວ່າລະ ເວົ້າໃຫ້ຟັງຊື່ໆ. ນັ້ນ ແຕ່ເວລາເຮົາໄປຢູ່ຜູ້ດຽວ ຫຼາຍຢ່າງປາກົດການເກີດຂຶ້ນ. ບາງທີກໍມັນຍັງໄປເຫັນເດ້ ອັນໄຟໄໝ້ ໄຟໄໝ້ ໄຟໄໝ້ຫຍ້າ ສ່ຳຕຸ້ມໝ້ອງເຮົານີ້ແໝ ເຂົາພາ ມັນບໍ່ແມ່ນໄໝ້ບັກໃຫຍ່ບຶ້ມໆເດ້ພວກເຈົ້າ. ເຂົາເອົາພວກອັນບ້ານເມືອງນັ້ນ ພາກັນແລ່ນ ພາກັນຫົດນ້ຳມາຕັກຫົດຈັ່ງຊັ້ນຈັ່ງຊີ້ ເຮົາກໍເບິ່ງຢູ່ໄດ້ນ້ອຍໆດອກ ເປັນຄືຈັ່ງເຮົາຄືຍັກໃຫຍ່ນີ້ນະ ຄືເຮົາເບິ່ງມົດແດງນີ້ນະ ນ້ອຍກວ່າມົດແດງອີກ ແຕ່ວ່າມັນຮູ້ວ່າເປັນບ້ານເປັນເມືອງ ເປັນໄຟໄໝ້ເມືອງ ບ້ານເມືອງເຂົາ ຕັ້ງແຕ່ສ່ຳຂີ້ຢາເຮົາຖິ້ມລົງນີ້ເດ້ ຈັກວ່າລະ ນ້ອຍໆໜຶ່ງເດ້. ແຕ່ວ່າຊ່ອຍແດ່ ຊ່ອຍແດ່ ໄຟໄໝ້ເຮືອນຂ້ອຍແລ້ວ ກໍຊ່ອຍກັນ ເອີ້ນກັນເດ້ ເອີ້ນລຸງສີ ທິດມີທິດມາ ເອີ້ນຜູ້ນັ້ນມາ ເອີ້ນຜູ້ນີ້ມາ ມາຫົດນ້ຳ ມາເບິ່ງແລ້ວມັນ ນີ້ ແນວຈັ່ງຊີ້ກໍມີ ກໍເຫັນໄດ້ນະ ແປກໆ ເປັນບ້ານເປັນເມືອງ ແລ້ວເຮົາມາຮູ້ທີຫຼັງເອົາດອກວ່າ ພວກຖືຜີມາເກີດແບບນີ້ ໂອ້ ເປັນແບບນີ້ ພວກຖືຜີ ຜີຟ້າຜີແຖນ ພວກທີ່ອີ່ຫຍັງລະ ປູຕາ ຕາແຮກ ອີ່ຫຍັງນັ້ນນາ ເຮົາຈັ່ງມາຮູ້ທີຫຼັງ. ຄົນປະເພດດຽວກັນ ມີຄວາມຄິດດຽວກັນ ກໍມາລວມກັນເກີດເປັນໝູ່ເປັນບ້ານໄປ ເປັນນ້ຳຖ້ວມກັບພາກັນຂົນຂອງ ຫຼືບາງທີກໍຂຶ້ນເທິງຫຼັງຄາຄືຄົນນີ້ແຫຼະ. ແຕ່ເຮົາໄປຢືນເບິ່ງໝ່ອງຫັ້ນແຫຼະ ມັນຕຸ້ມໝ້ອງນີ້ໜຶ່ງເດ້ ຕຸ້ມໝ້ອງຄັກໆເດ້ ວ່ານ້ຳຖ້ວມບ້ານຖ້ວມເມືອງກໍເລີຍ ນັ້ນແຫຼະ ເຂົ້າໃຈຫຼາຍຢ່າງຢູ່. ກໍຄືຢູ່ນີ້ແຫຼະ ເຂົາກໍເຮັດເຂື່ອນກຶກກັກກຶກກັກຢູ່ນີ້ ແບກຫີນເດ້ ແບກຫີນເຮັດເຂື່ອນ ທ່ຽວເຮັດຢູ່ຈັ່ງຊັ້ນ ຈົນວ່າຍ່າງໄປຫາເບິ່ງ ມັນຄືບໍ່ມີ ມັນຄືບໍ່ມີພຸ້ນເດ້ ທຳມະດາ ແລະ ຫຼາຍໆຢ່າງທີ່ເປັນມາ. ແຕ່ທັງເບິດນີ້ກໍຊ່າງເຖາະເດີ ໃຜກໍຊ່າງບັດນີ້ ໃນປະສົບການຕ່າງໆ ໃນຄວາມຮູ້ ໃນຄວາມເຫັນ ໃນການໄດ້ຍິນ ໃນການສຳຜັດສິ່ງຕ່າງໆ ບໍ່ຕ້ອງໄປງຶດ ບໍ່ຕ້ອງໄປສະອອນດອກ ເຂົ້າໃຈບໍ່ລະ? ບໍ່ຕ້ອງໄປສົນໃຈວ່າເພິ່ນຊິຮູ້ນັ້ນເກັ່ງຈັ່ງຊັ້ນຊີ້ ບໍ່ແມ່ນດອກເດີ. ທັງເບິດນີ້ນະ ນັ້ນ ພວກເຮົາຊິມີຄວາມຮູ້ມາກມາຍ ປະສົບການມາກມາຍພຽງໃດກໍຊ່າງ ແຕ່ວ່າເວລາຊິຕາຍ ພວກເຈົ້າຈື່ໄວ້ເລີຍ ຈິດສຸດທ້າຍ ເອົາແຄ່ຢູ່ໃນລົມຫາຍໃຈໂລດ. ບໍ່ຕ້ອງໄປສົນໃຈວ່າໃຜຊິມີລິດມີເດດ ມີຫູທິບ ມີຕາທິບ ມີຮູ້ນັ້ນເຫັນນີ້ ບໍ່ຕ້ອງໄປສົນໃຈໝ່ອງຫັ້ນ. ບາດສຸດທ້າຍແລ້ວ ທຸກຄົນຈິດສຸດທ້າຍຫັ້ນນະ ການປະຕິບັດທຳມາທັງເບິດ ຊິເອົາມາໃຊ້ເວລາຈິດສຸດທ້າຍນັ້ນເດ້. ເອົາພວກເຈົ້າໄປຮູ້ສະຫວັນນະລົກມາຫຼາຍໆກໍຊ່າງ ບໍ່ແມ່ນເລື່ອງສຳຄັນອີ່ຫຍັງເລີຍອັນນັ້ນ. ຊິໄປເຫັນເທວະດາອິນພົມ ຫຼື ພູດຄຸຍກັບພວກລຸກຂະເທວະດາ ພູມເທວະດາ ເວົ້າພູດຄຸຍກັບໝູ່ພະຍານາກ ພະຍາຄຸດ ກໍຊ່າງ ບາດສຸດທ້າຍແລ້ວມັນຊິມາລົງໝ່ອງຈິດສຸດທ້າຍກ່ອນຊິຕາຍນີ້ ພວກເຈົ້າຊິມີສະຕິ ພວກເຈົ້າຊິເລັວບໍ່ຫັ້ນ? ບອກວ່າເຂົ້າມາລົມຫາຍໃຈໂລດ ມັນມາລວມຕົງຈິດສຸດທ້າຍໜຶ່ງເດ້ ອັນປະສົບການມາກມາຍມາ ບໍ່ໄດ້ມີອີ່ຫຍັງເດ້ ຈັກບໍ່ລະ? ປະສົບການທີ່ມາກມາຍມາ ສິ່ງທັງຫຼາຍນັ້ນ ແລະ ຄວາມຮູ້ທັງຫຼາຍນັ້ນ ຈຳຕ້ອງຖິ້ມເດ້ ຕ້ອງຖິ້ມ ຕ້ອງລືມ ຕ້ອງລືມຄວາມຮູ້ທັງເບິດ ການຮູ້ການເຫັນທັງເບິດນີ້ຕ້ອງຖິ້ມໃຫ້ເບິດເດ້ ນັ້ນແຫຼະ ດີແລ້ວ ຄົນທີ່ບໍ່ໄປຮູ້ໄປເຫັນແນວຈັ່ງຊັ້ນ ແລ້ວຄົນໄປຮູ້ໄປເຫັນແລ້ວມັນລືມຍາກ ໃຊ່ບໍ່ລະ? ນີ້ແຫຼະທີ່ເພິ່ນວ່າ ຄວາມຮູ້ທັງເບິດຈຳຕ້ອງຖິ້ມທຸກຢ່າງ. ເຮັດຈັ່ງໃດເຮົາຊິເປັນຜູ້ມີຈິດໜຶ່ງທີ່ເພັ່ງຢູ່ໃນອາລົມທີ່ເປັນໜຶ່ງ? ຈຳຕ້ອງຖິ້ມທຸກຢ່າງ ລະຄວາມຄິດເດ້ ບາດນີ້ ເຮັດຈັ່ງໃດເຮົາຊິຢຸດຢູ່ໄດ້? ໝ່ອງນີ້ເດ້ ໝ່ອງມັນຊິໄປບາດນີ້ ໃຊ່ບໍ່ລະ? ໝ່ອງສຳຄັນແທ້ໆ ໝ່ອງຈິດສຸດທ້າຍຊິຕາຍນີ້ເດ້. ນີ້ແຫຼະ ຈຶ່ງບອກໃຫ້ທຸກຄົນນະ ຢ່າໜີອອກຈາກລົມເດີ້. ພວກເຈົ້າຊິຍ່າງຢູ່ກໍຊ່າງ ພວກເຈົ້າຊິທຳການທຳງານ ພວກເຈົ້າຊິຫົດຕົ້ນໄມ້ ຂຸດຜັກ ຍ່າງໄປຍ່າງມາ ໃສ່ປຸຍ ຫຍັງກໍແລ້ວແຕ່ ພວກເຈົ້າພະຍາຍາມຢູ່ກັບລົມໃຫ້ໄດ້ ໃຫ້ມັນເກີດຄວາມເຄີຍຊິນ. ພວກໄປຮູ້ໄປເຫັນ ມັນຊິນກັບການຮູ້ການເຫັນ ບາງພວກກໍເລີຍຫຼົງໄປເລີຍເດ້ ສາຈັ່ງຊັ້ນ ເລີຍຫຼົງວ່າເຈົ້າຂອງເປັນຜູ້ຮູ້ອະດີດອະນາຄົດ ຮູ້ຈິດຄົນຈິດເຄ້ນຫຍັງນະ ມັນຮູ້ດອກ. ພໍສ່ຳນັ້ນແຫຼະ ອີ່ຫຍັງກໍດີ ບໍ່ຕ້ອງໄປງຶດໝ່ອງຫັ້ນ. ໝ່ອງສຸດທ້າຍທີ່ສະເໝີກັນເດີ້ ມັນຊິສຳຄັນວ່າເຈົ້າຊິເປັນຜູ້ມີຈິດໜຶ່ງ ເພັ່ງຢູ່ໃນອາລົມທີ່ເປັນໜຶ່ງ ແລ້ວຖິ້ມທຸກຢ່າງ. ໃຈບໍ່ລະ? ຖິ້ມເບິດທຸກຄວາມຄິດ. ນີ້ແຫຼະໝ່ອງມັນສຳຄັນ. ຕາຍຢູ່ກັບລົມ ມັນບໍ່ມາເກີດດອກ ຖ້າຕາຍຢູ່ກັບລົມຫັ້ນນະ ເດີນາ. ຈຶ່ງຈະວ່າ ຈະໄປສະອອນປາກົດການທັງຫຼາຍເຫຼົ່ານັ້ນ ມັນບໍ່ໄດ້ຕ່າງຈາກຄວາມຝັນດອກ. ມັນເປັນຂອງທີ່ຜ່ານມາແລ້ວ ເປັນອະດີດເບິດ. ສະນັ້ນເຮົາຕ້ອງຖິ້ມສັນຍາໃຫ້ໄດ້. ຄົນລະຄວາມຄິດຄືຄົນບໍ່ມີສັນຍານັ້ນ ຮູ້ຈັກບໍ່ລະ? ເອີ້ນວ່າສັນຍາ. ເມື່ອບໍ່ມີຄວາມຄິດອີ່ຫຍັງເກີດຂຶ້ນແລ້ວ ເວທະນາກໍເກີດບໍ່ໄດ້. ເວທະນາເກີດບໍ່ໄດ້ກໍນິໂລທະດັບ. ຕັນຫາດັບອຸປາທານ ເອີ້ນເປັນສັນຍາເວທະຍິຕະນິໂລດນະ. ພວກນີ້ລືມຍາກຢູ່ເດ້ ອັນພວກໄປເຫັນນັ້ນເຫັນນີ້. ເວົ້າດຽວນີ້ເຮົາກໍເຫັນດຽວນີ້ ຄືຈຸລາມະນີຈັ່ງຊີ້ ຄືແບບແທ່ນບັນທົມສິລາອາດຂອງພະອິນຈັ່ງຊີ້. ເວົ້າດຽວນີ້ມັນກໍເຫັນດຽວນີ້ ເພາະວ່າຫຍັງ ມັນໄປມາແລ້ວ ມັນຮູ້ຈັກມາແລ້ວ. ແມ້ກະທັ່ງວ່າແຂ້ວຫຼວງຕາຢູ່ໝ່ອງໃດກໍຍັງຮູ້ຈັກ. ມັນບໍ່ລືມດອກ ແຕ່ວ່າບໍ່ຄິດ. ເວົ້າຊື່ໆເດ້ນີ້. ແມ້ກະທັ່ງທຸສາເຈດີຢູ່ພົມໂລກຊັ້ນທີ 16 ມັນເປັນຮູບຊົງແບບໃດກໍຮູ້ຢູ່ເດ້ລະ. ຜູ້ໃດຢາກຮູ້ວ່າມັນເປັນຮູບຊົງແບບໃດ ກໍໄປເບິ່ງເຈດີຫຼວງປູ່ອັນຢູ່ຮ້ອຍເອັດນັ້ນແໝ ປູ່ສີແໝ. ນັ້ນແຫຼະ ຊົງນັ້ນຄືກັນກັບອັນນັ້ນ ແບບດຽວກັນ. ມັນກໍບໍ່ວິຈິດພິດສະດານຄືຂ້າງບົນແລ້ວ. ອັນນັ້ນເປັນແກ້ວເນາະ ມັນເປັນແກ້ວເປັນທອງ ທອງກໍເປັນທອງໃສໆ ທອງກໍຫຼຽວສອດໄດ້ຈັ່ງຊີ້ນະ ເປັນຄືທອງແກ້ວ ແກ້ວທອງ ເປັນຈັ່ງຊັ້ນ ນັ້ນແຫຼະ. ຂອງເຮົາ ບາໂລກມະນຸດເຮົາມັນກໍຫຍາບກວ່າກັນ. ເວົ້າໄປນີ້ກໍເຫັນ ແຕ່ວ່າກໍຊື່ໆຢູ່ ຄືບໍ່ມີຄວາມຕິດວ່າໄປຢາກຢູ່ຫັ້ນ ຢາກເປັນນັ້ນ ຢາກເປັນນີ້ ບໍ່ມີເດ້. ນັ້ນແຫຼະ ແຕ່ເວົ້າມາມັນກໍເຫັນ ກໍເລີຍວ່າຢ່າໄປງຶດ ພວກເຫັນ ພວກຮູ້ ພວກປະສົບ ພວກອັນປະສົບການໃນການຮູ້ເຫັນນັ້ນນັ້ນນີ້ນີ້ ວາງຍາກເດີ້ ວາງຍາກເປັນຫຍັງ? ເຮັດຈັ່ງໃດໃນຈິດສຸດທ້າຍເຮົານີ້ ຊິຕາຍກັບລົມຫາຍໃຈໄດ້ນີ້ ນີ້ ວ່າທຸກຄົນໄວ້ ເກີດຫຍັງຂຶ້ນກໍຊ່າງ ພວກເຈົ້າຢ່າໜີຈາກລົມຫາຍໃຈ. ລົດຊົນກັນຢູ່ນີ້ ບໍ່ຫວິດບໍ່ໄຫວໄວ້ກູນີ້. ຖ້າມັນບໍ່ຈັກແນວຄິດນີ້ ຈັກບໍ່ ສູດລົມຫາຍໃຈເຂົ້າເລິກໆ ກັ້ນໄວ້ໂລດເດີ້ ມັນບໍ່ຄິດ ຈັກບໍ່ລະ? ມັນໄປທີ່ສູງຂອງມັນເອງດອກນາ ມັນຕົກປະມານດອກ. ຄືວ່າລົດຊົນກັນໝູນລົງຄວາງລົງຄວາງນີ້ ຈື່ໄວ້ໂລດ ສະຕິມັນເລັວ ສູດລົມຫາຍໃຈເຂົ້າເລິກໆ ກັ້ນໄວ້ ນັ້ນແຫຼະ ຢຸດເພັ່ງ ຢຸດຄິດ ນັ້ນແຫຼະ ເປັນຈັ່ງຊັ້ນ ເຮັດຈັ່ງຊັ້ນໂລດ. ເປັນຫຍັງຄືຢາກໃຫ້ເນັ້ນແຕ່ລົມຫາຍໃຈ ກະໃຫ້ມັນຊິນ. ເພາະຄົນເຮົາບາດສຸດທ້າຍມາແລ້ວນັ້ນ ມັນບໍ່ໜີລົມເດ້. ເກີດກະເກີດຢູ່ ກະຢູ່ນຳລົມນີ້ເດ້ເນາະ ຕັ້ງແຕ່ເກີດຮອດມື້ຕາຍພຸ້ນເດ້. ຄົນເຮົາມັນ ຖ້າຊິເວົ້າເລື່ອງຮ່າງກາຍ ມັນກິນຫຍັງມາກ? ກິນລົມເດ້ ກິນລົມຫຼາຍກວ່າເຂົ້າເນາະ. ເຄີຍຄິດພໍ້ບໍ່ນີ້? ພໍ່ໃຫຍ່ເລັກ ພໍ່ໃຫຍ່ນ້ອຍ ປານນີ້ແລ້ວ ເຈົ້າຫາກໍຄິດພໍ້ລົມຫວ່າງບໍ່ກີ່ປີນີ້ໜຶ່ງ ຄິດພໍ້ໝັ້ງບໍ່ພໍ້ໝັ້ງເດ້ບາດນີ້ເນາະ. ຕັ້ງແຕ່ເກີດນີ້ ແຕ່ມີລົມຫາຍໃຈ ລົມໄດ້ມາທີໜຶ່ງຢູ່ແລ້ວເນາະ ຖ້າອອກມາບໍ່ຫາຍໃຈມັນກໍຕາຍທັນຕົວ. ນັ້ນແຫຼະ ຢູ່ດ້ວຍລົມນັ້ນແຫຼະພວກເຮົາ. ບາດສຸດທ້າຍຄົນຊິຕາຍມາ ມັນກໍຊິມາຟືດຟາດ ຟືດຟາດຢູ່ໃນລົມເຮົາເດີ. ແຕ່ຖ້າພວກເຮົາຝຶກຈົນຊິນແລ້ວ ດີບໍ່ດີຕາຍບໍ່ຮູ້ເມື່ອ ບໍ່ຮູ້ເມື່ອເຈັບປວດໃນກາຍ ຈັກບໍ່ດອກ ມັນໄປລະ ມັນໄປວາບຢູ່ພຸ້ນລະ ຊັ້ນບໍ. ບອກວ່າຢ່າໄປເງີດ ໃຜຊິຮູ້ຫຍັງເຫັນຫຍັງກະຊ່າງມັນເຖາະ ແຄ່ນັ້ນແຫຼະ. ຢ່າໄປຢາກໄດ້ ຢ່າໄປຢາກເຫັນ ອັນສ່ຳມັນເຫັນນັ້ນເຫັນນີ້ນັ້ນນະ ມັນສູ້ເຫັນລົມເຈົ້າຂອງບໍ່ໄດ້ດອກ. ນັ້ນແຫຼະ ທັງເບິດ ບາດນີ້ລວບລວມການປະຕິບັດ ໃຜຊິຮູ້ໄດ້ດີໃນປາກົດການນິມິດຕ່າງໆ ໃຜຊິຈຳໄດ້ດີໃນທຳຄຳສອນກໍຕາມ ໃຜຊິຈຳໄດ້ດີ ໃຜຊິຮູ້ໄດ້ດີ ໃຜຊິມີຫຍັງກະຊ່າງມັນເຖາະ ຢ່າໄປເງີດ. ບາດສຸດທ້າຍມັນຊິມາລວມທີ່ລົມຫາຍໃຈ ຕາຍໃຈຂາດສະເໝີກັນນີ້ແໝ. ເຮັດຈັ່ງໃດເຮົາຊິທຳເປັນຜູ້ນີ້ ຈິດໜຶ່ງໃຫ້ເພັ່ງຢູ່ໃນອາລົມທີ່ເປັນໜຶ່ງ ອັນເປັນຂອງວ່າງ ແລ້ວຖິ້ມທຸກຢ່າງເສຍ ຢ່າຄິດຢ່ານຶກແໝ. ຢູ່ກັບລົມໂດຍບໍ່ຕ້ອງຄິດຕ້ອງນຶກແໝ ມັນກໍດັບເອງຕົວະ. ນັ້ນແຫຼະ ເປັນຈັ່ງຊັ້ນ ມັນຕ້ອງຖິ້ມທຸກຢ່າງເດີ. ຈັ່ງວ່າເນັ້ນ ເລີຍວ່າຢ່າໄປເງີດເຖາະ ອັນເຫັນນັ້ນເຫັນນີ້ ຈັ່ງຊັ້ນຈັ່ງຊີ້. ພວກບັນຍາຍໄດ້ສວຍງາມກໍຊ່າງເຖາະ ບັນຍາຍໄດ້ສະຫຼະສະຫຼວຍສວຍງາມຢ່າງນັ້ນຢ່າງນີ້ ຢ່າຢາກໄປນຳເປັນນຳເຂົາດອກ. ຢູ່ກັບລົມເຈົ້າຂອງໂລດ ມັນຊິເປັນເອົາເອງ ຮູ້ເອົາເອງດອກ. ອາການປີຕິຕ່າງໆ ມັນເກີດແບບໃດແບບໃດ ເຈົ້າຂອງຊິຮູ້ເອົາເອງດອກ. ຮ່າງກາຍໃຫຍ່ຂະຫຍາຍຂຶ້ນກະຊ່າງ ຜູ້ຢູ່ກັບລົມ ຮ່າງກາຍຍາວຂຶ້ນ ໂອ້ນ ມັນທະລຸຮອດສີຟ້າພຸ້ນເດ້ ກໍບໍ່ຕ້ອງສົນໃຈ ຢູ່ກັບລົມ. ມັນວູບລົງໄປທາງພຸ້ນກໍຢູ່ກັບລົມ. ເປັນດຸໆ ຄົນປະຕິບັດມາກໆ ເຮັດດູເຂົ້າດູເຂົ້າ ກໍຄ່ອຍຊິນເອງດອກ ຊິຮູ້ຈັກເອງດອກ. ແລ້ວເຮົາຢູ່ກັບລົມຢ່າງດຽວ ຢ່າງອື່ນມັນຊິສະແດງຈັ່ງໃດກໍຊ່າງບັດ ເຮົາກໍຢູ່ກັບລົມຢ່າງດຽວ. ເນີ້ຍ ຈັ່ງວ່າເນັ້ນ ເນັ້ນ ແລ້ວກໍໃຫ້ກຳລັງໃຈຄົນທີ່ເຄີຍຜິດພາດຫຍັງມາກໍຊ່າງເຖາະ. ທຸກຄົນສາມາດດັບທຸກພົ້ນທຸກໄດ້. ພວກເຈົ້າຈະເຄີຍມີອາຊີບຫຍັງມາກໍຊ່າງ ເຄີຍຂ້າງົວຂ້າຄວາຍ ຂ້າຄົນກໍຊ່າງເດີ ຂ້າຄົນກໍຕາມ ມີຫຍັງມາກໍຕາມ ຜິດຫຍັງມາກໍຕາມ ຄ້າຢາບ້າ ຢາອີ ເຮໂຣອິນ ມໍຟີນ ຫຍັງກໍແລ້ວແຕ່ເຖາະ ອາຊີບຕ່າງໆ ໂສເພນີ ເພເນີ ເຄີຍທຳແທ້ງລູກ ເຄີຍຫຍັງກໍແລ້ວແຕ່ ຕັດຖິ້ມໄດ້ເລີຍ. ທຳມະພຸດທະເຈົ້າສາມາດດັບໄດ້ທຸກຢ່າງ. ເວລາໃດຂະນະໃດທີ່ເຮົາຮູ້ໃນລົມຫາຍໃຈເຂົ້າອອກນະ ຮູ້ໃນລົມຫາຍໃຈເຂົ້າອອກ ສິນມັນກໍມີໃນເວລານັ້ນ ສະມາທິມັນກໍມີໃນເວລານັ້ນ ບຸນມັນກໍເກີດໃນເວລານັ້ນ. ເຄີຍກິນເຫຼົ້າເມົາຢາ ຄ້າກັນຊາ ມໍຟີນ ເຮໂຣອິນກໍຊ່າງ ເຄີຍຂ້າຄົນມາກໍຊ່າງ ຢ່າເພິ່ງກັງວົນເລື່ອງການທຳມາຫາກິນອີ່ຫຍັງ ຄ່ອຍໆສັງສົມຕົວເອງເດີ. ລົມຫາຍໃຈນັ້ນແຫຼະ ເປັນບຸນອັນໃຫຍ່ແລ້ວ ເປັນບຸນອັນສູງສຸດແລ້ວ. ຢູ່ກັບລົມຫາຍໃຈ ເມື່ອໃດທີ່ເຮົາຢູ່ໃນລົມຫາຍໃຈໄດ້ ນີ້ລະຈຶ່ງບອກໃຫ້ທຸກຄົນມາຝຶກເອົາ ຝຶກການຊົງຊານ ເອົາອາການປີຕິເປັນເຄື່ອງຢືນຢັນວ່າເປັນຜູ້ຢູ່ໃນຊານ ຈະເລີນຊານ. ໃນການຊົງຊານຕົງນີ້ ມັນເປັນທັງສະມະຖະ ແລະ ວິປັດສະນາ ຫຼືຊິເວົ້າອີກຢ່າງໜຶ່ງ ເປັນວິປັດສະນາລ້ວນໆກໍໄມ່ຜິດ ຈັກບໍ່ຜິດ. ເພາະວ່າເຮົາມີຖານທີ່ຕັ້ງແຫ່ງການກະທຳຂອງເຮົາ ຄືຖານໃຫຍ່ ຖານຫຍັງ? ຖານລົມ. ເວລາໃດເຮົາອອກຈາກລົມຫາຍໃຈນີ້ ຄວາມຄິດເຮົາໄປແລ້ວ ໄປເກີດ ໄປຄິດເລື່ອງນັ້ນເລື່ອງນີ້ ດຽວກໍໄປຮັກ ດຽວໄປກຽດ ດຽວກໍໄປພໍໃຈໄມ່ພໍໃຈກັບຜູ້ຄົນນັ້ນ ຮູ້ທັນມັນກໍດຶງປັບເຂົ້າມາລົມຕົວນັ້ນ. ສະມະຖະກໍຢູ່ໃນຮູດັງ ວິປັດສະນາຄືການເຫັນຄວາມຄິດມັນໄປແລ້ວດຶງຂຶ້ນມາໜຶ່ງເດ້. ແລະອີກຢ່າງໜຶ່ງ ເຖິງເປັນທຳງ່າຍໆ ໃຫ້ທຸກຄົນທຳຄວາມເຂົ້າໃຈຕາມຄວາມເປັນຈິງ ຍອມຮັບ ຈັກການຍອມຮັບ ຍອມຮັບຄວາມເກີດວ່າເປັນທຸກ ຍອມຮັບຄວາມເຈັບ ຄວາມປວດ ຄວາມປ່ວຍ ວ່າມັນເປັນສິ່ງທີ່ຫຼີກລ່ຽງບໍ່ໄດ້ ຍອມຮັບຄວາມປວດຫົວປວດແຂ້ວ ແລ້ວບໍ່ຕ້ອງໄປໂອດໂອຍ ແລ້ວກໍຮັກສາໄປຕາມສະພາບອາການ. ເນີ້ຍ ການບັນລຸທຳດ້ວຍການທຳຄວາມເຫັນໃຫ້ຕົງ ມາກທີ່ສຸດໃນສະໄໝກະກີ້ ຈັກບໍ່ລະ? ທີ່ເປັນຫຍັງວ່າຟັງທຳບົດ ຟັງທຳແລ້ວ ເທົ່ານັ້ນຮ້ອຍ ເທົ່ານີ້ຮ້ອຍ ບັນລຸໂສດາ ສະກິດາຄາ ອະນາຄາ ອະລະຫັນ ເພາະເຂົາເຈົ້າທຳຄວາມເຫັນໃຫ້ຕົງນີ້ແຫຼະ ໄມ່ຝືນ ໄມ່ຂັດ ຈັກບໍ່? ເມື່ອທຳຄວາມເຫັນຕົງແລ້ວ ເຖິງແລ້ວຈັ່ງຊີ້ ເຂົາເຈົ້າກໍບໍ່ເຮັດອີກ ສຳລັບຜູ້ອະລະຫັນ ສຳລັບອະນາຄາຈັ່ງຊີ້. ສຳລັບສະກິດາຄາ ກໍຍັງມີຄວາມຍຶດໝັ້ນຢູ່ອັນໜຶ່ງຢູ່ ສຳລັບໂສດາກໍຍັງມີຄວາມຍຶດໝັ້ນຕາມລຳດັບຂອງມັນຢູ່ ຈັ່ງຊີ້ ຄືວ່າ ການທຳຄວາມເຫັນໃຫ້ຕົງ ເຫດແຫ່ງການບັນລຸທຳມັນກໍມີຕັ້ງຫ້າຢ່າງເນາະ ສຸດຕະມະຍະປັນຍາ ເມື່ອໄດ້ຍິນໄດ້ຟັງຄຳສອນພະພຸດທະເຈົ້າ ແລ້ວທຳຄວາມເຫັນໃຫ້ຕົງກັບຄວາມເປັນຈິງໃນຊີວິດຈິງຂອງເຈົ້າຂອງເອງ ທຳຄວາມເຫັນໃຫ້ຕົງ ຮ່າງກາຍບໍ່ເປັນຂອງເຮົາ ບໍ່ສາມາດບັງຄັບໄດ້ ເຈັບປວດປ່ວຍທຳມະດາ ຮັກສາໄປຕາມອາການ ນີ້ແຫຼະທີ່ເພິ່ນບອກວ່າເຄື່ອງປະກອບ ປັດໄຈ ຫຼືວ່າເຄື່ອງອາໄສຂອງຊີວິດຄົນ ຂອງຄົນ ແລະ ສັດນຳກັນນັ້ນແຫຼະ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ຕະຫຼອດທັງທີ່ຢູ່ອາໄສ. ຖ້າມັນປວດມັນປ່ວຍ ກໍຫາຢູກຫາຢາມາປົວມັນ ປວດຫົວກໍກິນຢາໄປ ຊະນິດນີ້ບໍ່ຫາຍກໍກິນຊະນິດໃໝ່ ບາດມັນຫາຍແລ້ວກໍຄືມັນຫາຍ ມັນກໍດັບເຢັນທາງກາຍໄດ້ ໃຈມັນກໍບໍ່ເລົາຮ້ອນ ແຕ່ພໍມັນເຂົ້າໃຈຊີວິດ ຈັກວ່າ ບໍ່ໄດ້ຝືນ ບໍ່ໄດ້ບັງຄັບ ຍອມຮັບຕາມທີ່ມັນເປັນ ປວດແຂ້ວໄປຖອນອອກ ປວດຫົວຫາວິທີຢາແກ້ ບໍ່ເຊົາ ເຂົ້າມາສູ່ລົມຫາຍໃຈ ຈັກບໍ່ລະ? ລໍເວລາຕາຍເທົ່ານັ້ນ. ນີ້ ໂຕນີ້ໜີບໍ່ເປັນ ໜີບໍ່ໄດ້ເດ້ນີ້ ຊິໜີໄປໃສ ເອົາ ໜີຕາຍ ບໍ່ມີທາງ. ນີ້ແຫຼະຄືຍອມຮັບມັນ ຍອມຮັບການພັດພາກຈາກສິ່ງທີ່ຮັກ ຈັກບໍ່ລະ? ພໍ່ແມ່ຕາຍ ບຸກຄົນທີ່ຮັກຕາຍ ຍາດຕາຍ ຍອມຮັບມັນ. ຖ້າຍອມຮັບມັນແລ້ວ ມັນຈະບໍ່ມີຄວາມເສຍໃຈອີ່ຫຍັງດອກ ເພາະວ່າທຳມະຊາດມັນເປັນແບບນີ້. ຈຶ່ງວ່າເປັນວິທີທີ່ງ່າຍຢ່າງໜຶ່ງ. ທີນີ້ບາງທີເຮົາອາດຊິຫາຢູ່ຫາກິນ ບາງຄົນກໍມີອາຊີບຂ້າໄກ່ ຂ້າເປັດ ຂ້າໝູ ຂ້າງົວ ຂ້າຄວາຍ ອາຊີບຫາປູຫາປາ ຢູ່ກິນແບບນັ້ນຢູ່. ພະຍາຍາມຝຶກຕົນເອງໂລດ ຝຶກຢູ່ກັບລົມໃຫ້ດີໆໂລດ. ຫຼືບາງທີມັນອົດຄິດບໍ່ໄດ້ ກໍເອົາແນວອື່ນມາຄິດແທນ ຈັກວ່າ ສົມມຸດວ່າປຽບທຽບຢ່າງຄົນທີ່ໄປຫາປາ ຫາປາໃນທະເລ ຫຼືຫຍັງກໍແລ້ວແຕ່ ທີ່ເປັນອາຊີບຫາປາຢູ່ນີ້ ເອົາຕົວອື່ນມາຄິດແທນ ເພື່ອຕັດເຈດຕະນາ. ເຈດຕະນາເປັນຕົວກຳເດີ ຄວາມຄິດ ເຈດຕະນາຄືຄວາມຄິດ ຄິດຈາກນັ້ນ ຄິດແບບນີ້ ແບບນີ້ ແບບນີ້ ແລ້ວກໍກໍ່ເກີດອາລົມໄປພ້ອມນະ. ທີນີ້ເຮົາເອົາຕົວອື່ນມາຄິດແທນ ຕົວໃດລະ? ເຮົາຊິສວດມົນບົດໃດບົດໜຶ່ງທີ່ເຮົາຊອບ ເຮົາພໍໃຈ. ບາງຄົນຖ້າໄດ້ປະຕິດຈະສະມຸບບາດ ສວດປະຕິດຈະສະມຸບບາດນັ້ນແຫຼະ ອະວິດຊາປັດຈະຍາ ສັງຂາລາ ສັງຂາລະປັດຈະຍາ ວິນຍານັງ ວິນຍານະປັດຈະຍາ ນາມະຮູປັງ ຫຼືຊິເປັນພາສາໄທກໍໄດ້ ພາສາຫຍັງເຂົ້າໃຈ. ອະວິດຊາເປັນປັດໄຈບັງເກີດສັງຂານ ສັງຂານເປັນປັດໄຈບັງເກີດວິນຍານ ວິນຍານເປັນປັດໄຈບັງເກີດນາມຮູບ ນາມຮູບເປັນປັດໄຈບັງເກີດອາຍະຕະນະ ອາຍະຕະນະເປັນປັດໄຈບັງເກີດຜັດສະ ທ່ອງໄປເລີຍ ທ່ອງໄປ ຕັດເຈດຕະນາອອກ ນັ້ນແຫຼະ. ການຫາຢູ່ຫາກິນກໍເປັນເຄື່ອງລ້ຽງກາຍອັນໜຶ່ງ ແຕ່ເອົາທຳມະຕົວນີ້ກໍມາເປັນເຄື່ອງອົບຮົມໃຈຂອງເຈົ້າຂອງອັນໜຶ່ງ. ເນີ້ຍ ນີ້ຄືຫາວິທີທາງອອກໃຫ້ແຕ່ລະຄົນນະ. ແຕ່ກໍບໍ່ແມ່ນວ່າເຮົາຄິດເອົາເອງເດ້ ແມ່ນໃນພະຍານຫຼັກຖານຂອງພະພຸດທະເຈົ້າ ຄຳສອນເພິ່ນກໍມີຢູ່ແລ້ວ ແມ່ນບໍ່ລະ? ມີຢູ່ແລ້ວເດ້ ແຕ່ພວກເຮົາສຶກສາເຫັນບໍ່? ພວກເຮົາທີ່ສຶກສາເຖິງເຫັນບໍ່ ໃນຄຳສອນເພິ່ນວ່າ? ບາດນີ້ຍົກຕົວຢ່າງ ບາດນີ້ ບໍ່ຊັ້ນພະອົງຄຸລິມານຊິບັນລຸທຳໄດ້ຈັ່ງໃດ? ແຕ່ໄປຄາຄິດຢູ່ ແມ່ນບໍ່ລະ? ນີ້ແຫຼະ ໃຫ້ກຳລັງໃຈເດີ. ກຳເກົ່າ ອະກຸສົນລະກຳເກົ່າ ຫຼືຄວາມເລວຊາມເກົ່າໆທີ່ມັນຜ່ານມາແລ້ວ ຫຼືເຮົາຊິ ຮຽກວ່າການແກ້ກຳເກົ່າ ຊິແກ້ຈັ່ງໃດ? ມັນບໍ່ໄດ້ຍາກເລີຍເດ້ການແກ້ ພຽງແຕ່ຢ່ານຳເລື່ອງເກົ່າໆມາຄິດໃໝ່ ເທົ່ານີ້ໜຶ່ງເດ້. ແລ້ວຫາແນວອື່ນມາຄິດແທນ. ບາງຄົນກໍບໍລິກຳພຸດໂທ ເຫັນບໍ່? ພຸດໂທ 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 ຈະໜີອອກຈາກພຸດໂທ ແຕ່ໜີອອກຈາກພຸດໂທກໍບໍ່ເປັນເອກະຄະຕາຈິດ ເອກະຄະຕາອາລົມ ອາລົມກໍໄມ່ເປັນໜຶ່ງ ຈິດກໍໄມ່ເປັນໜຶ່ງ ບໍ່ລະ? ດຶງມັນຢູ່ແໜ້ນໄດ້ກັບພຸດໂທນີ້ ມັນບໍ່ຈັບລົມຫາຍໃຈ ວ່າຈັບລົມຫາຍໃຈບໍ່ໄດ້ ໃນການແລ່ນ ໃນການເດີນ ໃນການຫຍັງຫຼາຍໆຢ່າງທີ່ບໍ່ໄດ້ຝຶກ. ໄດ້ພູດເຖິງຄວາມເໝາະສົມກັບຄົນທີ່ຍັງມີຄອບຄົວ ເໝາະສົມກັບຄົນທີ່ທຳມາຫາກິນ. ຖ້າເຮົາເຂົ້າໃຈວິທີມັນແລ້ວລະ ມັນກະຜ່ອນຄາຍຄວາມສະບາຍລົງມາ. ແມ້ໂສເພນີທີ່ມີອາຊີບຂາຍໂຕຢູ່ດຽວນີ້ກໍຊ່າງ ມີແຂກມາ ບໍ່ມີແຂກມາ ກູກໍຟັງພວກຮູ້ລົມຫາຍໃຈກໍຮູ້ແລ້ວ ພວກສວດກໍສວດຢູ່ ນະມັດຖຸພຸດທານັງ ເຂົາສວດຢູ່ຈັ່ງຊັ້ນຂອງເຂົາ ເຂົາກໍເຮັດຂອງເຂົາຢູ່ເດ້ລະ. ນັ້ນແຫຼະ ກຳບາງຢ່າງ ແຕ່ວ່າເຮົາຈະໄປຕໍ່ໂດຍເຈດຕະນາ ໂດຍການຄິດເນາະ. ກຳບາງຢ່າງມັນຫຼີກລ່ຽງບໍ່ໄດ້ ບໍ່ມີໃຜຢາກເປັນຈັ່ງຊັ້ນດອກ ມັນທັງເປັນ ໂດຍຄວາມຮັບຜິດຊອບບາງຢ່າງຄືກັນເດ້ ມັນຊິຖືກຕົວບີບໄວ້ ຄອບຄົວໃຫ້ຮັບຜິດຊອບ ມີລ້ຽງແມ່ລ້ຽງລູກ ລ້ຽງຫຍັງກໍວ່າໄປ ພໍ່ປ່ວຍໜັກ ຖ້າບໍ່ເຮັດຈັ່ງຊີ້ກໍບໍ່ໄດ້ ເນຍ ນີ້ຄືເອີ້ນວ່າ ເວລາກຳມັນໃຫ້ຜົນໃຫ້ໄປ ແຕ່ວ່າຢ່າເອົາໃຈໄປຮັບ ເຂົ້າໃຈບໍ່? ຢ່າເອົາໃຈໄປຮັບແໝ ຢ່າໄປນຶກປຸງແຕ່ງນ້ອຍອົກນ້ອຍໃຈ ຫຼືອັນນັ້ນອັນນີ້ນະ ກໍເລີຍເອົາໂຕນີ້ຕັດເຈດຕະນາອອກ ເລີຍນຶກເຖິງ ຮຽກວ່ານຶກເຖິງສິ່ງທີ່ເປັນກຸສົນ ບາດນີ້ ກຸສົນ ກາຍທຳອະກຸສົນ ແຕ່ຢ່າຄິດເຖິງ ໃຊ່ບໍ່ລະນີ້ ຫາປູຫາປາຢູ່ນີ້ ຫຼືພວກຂາຍໂຕກໍຊ່າງ ກາຍມັນອາດຊິ ໂດຍໂລກກໍເຫັນວ່າເປັນອະກຸສົນ ເປັນຂອງບໍ່ດີ ແຕ່ວ່າໃຈມັນບໍ່ຮັບ ໃຈມັນບໍ່ຕໍ່ ຕັດໄປ ຕັດໄປ ດຽວມັນກໍປ່ຽນເອງດອກ ອາຊີບການງານ ການເງິນກໍຊິດີຂຶ້ນ ແລະ ຫຼາຍໆຄົນທີ່ບໍ່ເຂົ້າໃຈໃນອານາປານະສະຕິນີ້ ພຸດທະເຈົ້າເພິ່ນກໍສອນສະແດງໄວ້ເດ້ ແຕ່ພວກເຮົານີ້ເຂົ້າໄປຝຶກ ເຂົ້າໄປເຫັນຈິງໆບໍ່ຫັ້ນ ເຫດແຫ່ງຄວາມສົມປາດຖະໜາ ຫຼືວ່າຄວາມໄດ້ມາແຫ່ງໂພຄະຊັບ ເຂົ້າໃຈບໍ່ນີ້? ເຫດແຫ່ງຄວາມສົມປາດຖະໜາ ຫຼືວ່າຄວາມໄດ້ມາແຫ່ງໂພຄະຊັບ ບຸກຄົນໃດກໍຊ່າງທີ່ຈະເລີນອານາປານະສະຕິ ຫຼືຊົງຊານ ເພັ່ງຢູ່ໃນລົມຫາຍໃຈ ແມ້ຊານທີ 1 2 3 ກໍຊ່າງ ໃນເວລານັ້ນ ຂະນະນັ້ນ ສະຖານທີ່ນັ້ນກໍອັນເປັນທິບອີກ. ເຮົານັ່ງຢູ່ໃນປ່າ ປ່ານັ້ນກໍເປັນທິບລະ, ນັ່ງຢູ່ເຮືອນ ເຮືອນກໍເປັນທິບລະ, ຫຼືຢືນຢູ່ຕາມຖະໜົນຫົນທາງ ຫຼືໄປນຳລົດກໍຊ່າງ ເປັນທິບທັງເບິດ. ເອີ້ນວ່າບາດນີ້ເມື່ອຄວາມສະຫງົບເກີດຂຶ້ນ ບຸນມັນເກີດລະ. ບຸນຄືຄວາມສະຫງົບເຢັນ ດັບຄວາມກັງວົນເຮົາຮ້ອນເດ້ບາດນີ້. ອັນນີ້ບຸນອັນເກີດຈາກການທຳພາວະນາ. ພາວະນາກໍຄືການພັດທະນາເຈົ້າຂອງເອງ ທຳໃຫ້ເກີດຂຶ້ນ ເກີດຫຍັງ? ເກີດຈິດຕັ້ງໝັ້ນເປັນອາລົມອັນເປັນໜຶ່ງນີ້ແຫຼະ. ພາວະນາກໍດີ ຢູ່ກັບລົມຫາຍໃຈເຂົ້າອອກ. ອັນນີ້ສະຖານທີ່ນັ້ນເປັນທິບແລ້ວ ຈິດມັນສະຫງົບແລ້ວ ແມ້ນມານທັງຫຼາຍ ມານທັງຫຼາຍ ເທວະດາມານພົມທັງຫຼາຍ ເຂົ້າໃຈບໍ່ນີ້? ໄມ່ອາດສາມາດທຳອັນຕະລາຍເຮົາໄດ້. ນີ້ເປັນການປົກປ້ອງຢ່າງໜຶ່ງ. ບາດນີ້ແມ້ນເທວະດາມານພົມທັງຫຼາຍ ເມື່ອປາດຖະໜາຈະໄດ້ບຸນ ຫຼືອະນຸໂມທະນາບຸນກັບບຸກຄົນຜູ້ນັ້ນ ເຂົາເພິ່ງໄດ້ສ່ວນແຫ່ງບຸນນັ້ນ. ນີ້ແຫຼະທີ່ບອກວ່ານະ ເມື່ອເຂົາໄດ້ສ່ວນແຫ່ງບຸນແລ້ວ ເຂົາມີອີ່ຫຍັງທີ່ມີເພີ່ມສົມບັດອັນເປັນທິບສົມບັດຂອງເຂົາມາກຂຶ້ນ ເຂົາກໍຊ່ອຍເຮົາເອງແໝ. ນີ້ແຫຼະຈຶ່ງວ່າມັນມາແບບນີ້ ທີ່ວ່າເຫດແຫ່ງການໄດ້ມາຊຶ່ງໂພຄະຊັບກໍດີ ເຄື່ອງຢູ່ເຄື່ອງໃຊ້ເຄື່ອງສອຍ ເງິນທອງ ຍົດຖາບັນດາສັກ ມັນຊິມາເອົາແບບນັ້ນແຫຼະ. ມາດ້ວຍເຫດອັນນີ້ ທີ່ເວົ້າວ່າມາເອງ ມາເອງນະ ກໍຄືມາດ້ວຍເຫດອັນນີ້. ທຸກຢ່າງມີເຫດ ເຫດຫຍັງກໍເຫດແຫ່ງຄວາມສະຫງົບຂອງກະທຳໄດ້ນັ້ນແຫຼະ. ແລະບາດນີ້ຖ້າຊິພູດເຖິງເລື່ອງເຈົ້າກຳນາຍເວນເນາະ ເມື່ອເຈົ້າກຳນາຍເວນອັນເປັນທິບ ເປັນທິບ ເຂົາມາເຫັນຕອນທີ່ເຮົາສະຫງົບຢູ່ແລ້ວນີ້ ເຂົາໄດ້ບຸນ ໄດ້ສ່ວນບຸນແລ້ວ ເຂົາເລີຍອະໂຫສິກຳໃຫ້ ບໍ່ຂັດບໍ່ຂວາງ ເຫັນບໍ່ລະ? ເມື່ອເຂົາອະໂຫສິກຳໃຫ້ ບໍ່ຂັດບໍ່ຂວາງແລ້ວ ແຕ່ກ່ອນມີຄົນ 100 ຄົນຂວາງເຮົາ ຊິໄປທຳອາຊີບການງານໃດກໍຊ່າງ ບໍ່ສຳເລັດຈັກຢ່າງ ມີຄົນຂວາງ ເຮັດໃຫ້ເຮົານີ້ຮູ້ສຶກອາລົມຮ້ອນ ບໍ່ໄດ້ດັ່ງໃຈກໍຖຽງກັນໂລດ ຕີກັນ ຂ້າກັນໂລດ ໜັກເຂົ້າ ໜັກເຂົ້າກວ່າເກົ່າຈັ່ງຊີ້ນະ. ບາດນີ້ບຸກຄົນທີ່ຈະເລີນອານາປານະສະຕິນີ້ ຊົງຊານທີໜຶ່ງ ທີສອງ ທີສາມ ກໍຊ່າງມັນ ຈະເລີນຊານ ຈະເລີນສະຕິປັດຖານສີ່ຕົວນີ້ ເຈົ້າກຳນາຍເວນກໍຄອຍອະໂຫສິກຳໃຫ້ ອະໂຫສິກຳໃຫ້ແດ່. ບາດນີ້ການຕິດຕໍ່ການງານກໍເລີຍເປັນໄປຕາມດັ່ງໃຈ ເປັນໄປຕາມທີ່ຫວັງໄວ້ນັ້ນແຫຼະ. ບາດນີ້ເທວະດາອັນອື່ນກໍມີອີກເດ້ ເມື່ອມີຜູ້ລົບ ມັນກໍຕ້ອງມີຜູ້ບວກ ຜູ້ບວກຄືເທບເທວະດາອັນນັ້ນແຫຼະ. ແມ້ກະທັ່ງວ່າມານດາບິດາຂອງເຮົາມັງທີ່ຕາຍໄປແລ້ວໃນຫຼາຍພົບຊາດກໍຊ່າງ ຫຼາຍໆຢ່າງ ເມື່ອເຂົາໄດ້ກຳລັງຈາກເຮົາ ເຂົາຍິ່ງຊ່ອຍເຫຼືອເຮົາເອງ. ທຸກຢ່າງກໍຍ່ອມເກີດຈາກເຫດ ເຫດກໍຄືນີ້ແຫຼະ ທຳບຸນໃຫ້ເກີດຂຶ້ນ ທຳຄວາມສະຫງົບເຢັນໃຫ້ເກີດຂຶ້ນ ດ້ວຍການຈະເລີນຊານ. ເບິ່ງຢູ່ໃນໂອວາທະປາຕິໂມກ ເພິ່ນທັງບອກໄວ້ຕົງໆ ຕົງໆ ສ່ຳຕົວ ເຮົາກໍແປໄວ້ເຕັມໆຢູ່ ເຫັນໄໝ? ວິວິດເຈວະກາເມຫິ ນີ້ ເມື່ອປາສຈາກອະກຸສົນ ເນີ້ຍ ເປັນຜູ້ມີສະຕິຮູ້ຢູ່ ວິຕົກ ຮູ້ລົມເຂົ້າ ຮູ້ລົມອອກ ວິຈານປະຄອງເອົາໄວ້ ປີຕິເກີດຂຶ້ນ ນັ້ນ ເມື່ອປີຕິເກີດຂຶ້ນ ມັນກໍເປັນສຸກ ຮຽກວ່າເປັນຊານທີໜຶ່ງຕົວະ ເປັນວິຫາລະທຳ ນັ້ນ ວິຕົກ ວິຈານ ປີຕິ ສຸກ ເອກະຄະຕາ ເປັນວິຫາລະທຳອັນໜຶ່ງ ນັ້ນ. ບັດນີ້ວິຕົກວິຈານຫາຍໄປ ມີສະເພາະອາການປີຕິ ເພາະຄວາມໄມ່ເຂົ້າໄປຄິດປຸງແຕ່ງສິ່ງໃດສິ່ງໜຶ່ງ ປີຕິກໍເກີດ ນີ້ເປັນຊານທີສອງ. ບາດນີ້ເຫຼືອແຕ່ຄວາມສຸກອັນລ້ຳລຶກ ຮຽກວ່າເປັນຜູ້ສະເຫວີຍສຸກໃນນາມະກາຍ ນີ້ເປັນຊານທີສາມ. ສຸກຫາຍໄປ ທຸກຫາຍໄປ ເພາະປາສຈາກຄວາມຄິດ ເປັນຊານທີສີ່ ແນ່ ມັນກໍເປັນຂອງມັນໄປເອງໂດຍລຳດັບ ລຳດັບຂອງມັນເອງ. ແລະ ເວລາບາດນີ້ເຮົາອາດຈະບໍ່ເຖິງຂັ້ນວ່າສອງ ສາມ ສີ່ໄດ້ ກໍຂໍໃຫ້ເຮັດໄດ້ອັນໜຶ່ງ ທີ່ຝຶກສອນໃຫ້ກັນຢູ່ດຽວນີ້ ຮູ້ລົມຫາຍໃຈເຂົ້າອອກ ກັບເອົາອາການປີຕິມາໄວ້ລະຫວ່າງກາງໜ້າຜາກ. ບາງທີມັນຂຶ້ນຫົວກໍຂຶ້ນຫົວ ມັນໜ່ວງໆຢູ່ເທິງຫົວກໍປ່ອຍມັນ ມີແຕ່ຮູ້ກັບມັນຊື່ໆ ບໍ່ຕ້ອງໄປສົງໄສມັນ. ເນີ້ຍ ນີ້ແຄ່ປະຖະມະຊານນີ້ກໍໄດ້ແລ້ວ ເພາະວ່າມັນຊິເໝາະສົມກັບຄົນທີ່ມີຄອບຄົວ ຄົນທີ່ທຳງານຢູ່ ຄົນທີ່ບໍ່ອາດສາມາດໃຈເດັດດ່ຽວພໍຊິຖິ້ມທຸກຢ່າງໄດ້. ແຕ່ວ່າກະ ຖ້າເຮົາບໍ່ຝຶກບໍ່ຫັດໂຕນີ້ ເຮົາຊິຖິ້ມບໍ່ເປັນ. ເອົາໂຕນີ້ແຫຼະມາເປັນເຄື່ອງຢູ່ ມັນກໍຄ່ອຍໆລືມ ຄ່ອຍໆລະເອງດອກ. ລະກັບລືມອັນດຽວກັນນັ້ນແຫຼະ ບໍ່ນຳເລື່ອງນັ້ນມາຄິດນັ້ນແຫຼະ ລືມກໍເລີຍ ລະກັບລືມກໍເປັນແບບນັ້ນ. ຖ້ານຳມາຄິດເມື່ອໃດ ກໍເປັນອັນວ່າທຸກເມື່ອນັ້ນແຫຼະ ເກີດຄວາມຮູ້ສຶກພໍໃຈບໍ່ພໍໃຈ ພົບເກີດນຳນັ້ນແຫຼະ. ແລ້ວຈັ່ງວ່າ ຖ້າເຮົາບໍ່ຝຶກ ເຮົາບໍ່ເລີ່ມຕົ້ນເຮັດແບບນີ້ ເຮົາຊິເຮັດແບບໃດຊັ້ນ? ຢູ່ໃນລົມຫາຍໃຈກັບອາການນິ້ມໆໜ່ວງໆ ຢູ່ຫວ່າງຄິ້ວມັ້ງ ກາງໜ້າຜາກມັ້ງ ຂຶ້ນຫົວມັ້ງ ເນີ້ຍ ຢູ່ຈັ່ງຊີ້ ທຳງານໄປຈັ່ງຊີ້. ບາດນີ້ເມື່ອມັນຊິນເຂົ້າ ຊິນເຂົ້າ ມັນຄຸຍກັບຄົນ ມັນກໍຄຸຍໄປໂລດເດ້ລະ. ແຕ່ວ່າໂຕນີ້ມີຄືເກົ່າ ຄວາມຮູ້ສຶກນີ້ ຮູ້ສະເພາະປີຕິ ມີຄືເກົ່າຫວາ. ນັ້ນແຫຼະ ອາລົມມັນເກີດບໍ່ໄດ້ ເມື່ອອາລົມເກີດບໍ່ໄດ້ ພົບກໍດັບຫັ້ນຕົວະ ໃນຕອນນັ້ນແຫຼະ. ເອີ້ນວ່າຝຶກໄປ ບໍ່ຕ້ອງກັງວົນ. ຄົນທີ່ມີອາຊີບ ຫຼື ເຄີຍທຳຜິດມາມາກມາຍມະຫາສານ ເຄີຍຂ້າຄົນມາເທົ່າໃດກໍຊ່າງ ມັນບໍ່ສູ້ຄົນຕະກີ້ດອກນາ ອັນວ່າຂ້າຄົນ. ອົງຄຸລິມານຂ້ານັ້ນເປັນພັນກວ່າພຸ້ນເນາະ ແນ່ ເພິ່ນກໍຍັງສາມາດກະທຳໄດ້. ບາດນີ້ນາຍໂຈລະຄາດນີ້ ໃນບັນທຶກໄວ້ 35,000 ແນ່ ຫຼາຍຂຶ້ນ ຫຼາຍຂຶ້ນ. ນາຍໂຈລະຄາດວ່າບັນລຸອະນາຄາມີ ບໍ່ຮູ້ຈັກບຸນເລີຍເດ້ນັ້ນນະ ນາຍໂຈລະຄາດນັ້ນນະ. ຕັ້ງແຕ່ໃຫຍ່ຂຶ້ນມາກໍລັກປຸ້ນຈີ້ຂ້າກິນມາເລື້ອຍ ຈົນສຸດທ້າຍພະລາຊາຈັບໂຈນໄດ້ ມັນຫຼາຍໂພດ ເລີຍຂໍອາສາ. ເອົ້າ ໂຈນຢູ່ນີ້ ຜູ້ໃດຊິອາສາຕັດຄໍໂຈນຢູ່ນີ້ພ້ອມກັນ ຊິປະທານຊີວິດໃຫ້ ບໍ່ປະຫານ. ນັ້ນ ນາຍໂຈລະຄາດຍົກມືຂຶ້ນມາເລີຍ. ບໍ່ໄດ້ຈັກບຸນກຸສົນຈັກເມັດເດ້ນັ້ນນະ ນາຍໂຈລະຄາດອັນນັ້ນນະ ຊິເບິ່ງເອົາ. ບາດນີ້ມາທຽບອົງຄຸລິມານຍັງໜ້ອຍ ບໍ່ໄດ້ສ່ຽວເຂົາ. ນາຍໂຈລະຄາດໄດ້ກວ່ານັ້ນອີກ ຟັນຄໍຄົນຢູ່ຈັ່ງຊັ້ນ ຈົນວ່າມັນຟັນສອງເທື່ອ ສາມເທື່ອ ສີ່ເທື່ອ ບໍ່ຂາດ. ພະລາຊາເລີຍປົດກະສຽນຊະ ເອົາ ບໍ່ໄຫວແລ້ວ ເຈົ້າໄປ ໄປ ເຊົາ. ພໍເຊົາແລ້ວປ່ວຍຕິ. ປ່ວຍ ມື້ນັ້ນກໍພໍດີພະສາລີບຸດໄປໂປດເອົາຊື່ໆເດ້. ບໍ່ໄດ້ຮູ້ຈັກບຸນກຸສົນ ບອກ ຖາມເມຍນະ ຍາຍ ຍາຍ ພະມາຫຍັງ ເຫຼືອງໆອຶມຊຶມຢູ່ ມາຫຍັງຫັ້ນນະ. ບອກເພິ່ນໄປທາງອື່ນຊະ ເຮົາເປັນຄົນບາບ ເຮົາເຮັດບຸນບໍ່ໄດ້ດອກ ເຮົາຂ້າຄົນ ເຮົາລັກປຸ້ນຈີ້ເຂົາມາກິນຕະຫຼອດ. ຖ້າແມ່ນເຮົາບໍ່ປ່ວຍ ເຮົາກໍຍັງໄປຂ້າຄົນຢູ່ນີ້ ບອກເພິ່ນໜີ. ຍາຍເມຍນັ້ນນະກໍມາບອກວ່າ ຄຸນເຈົ້ານິມົນໄປຂ້າງໜ້າຊະ ພວກໝູ່ບ້ານຜູ້ຂ້າເປັນຄົນບາບ ເຮັດຫຍັງບໍ່ໄດ້ດອກ ບໍ່ເຄີຍທຳບຸນຈັກເທື່ອ ບໍ່ຈັກ ໄລ່ສອງເທື່ອ ໄລ່ສາມເທື່ອ ບໍ່ໄດ້ ມາບິນທະບາດເອົາຫຍັງ? ມາຢ້ຽມ. ເບິ່ງດູນັ້ນເພິ່ນເວົ້າ ມາຢ້ຽມຊື່ໆ ຢ້ຽມອີ່ຫຍັງ? ບໍ່ໄດ້ເຄີຍເປັນຍາດກັນ ເອົາໄປ ໄປໄລ່ເພິ່ນໜີ ເພິ່ນກໍບໍ່ໜີ. ເບິ່ງດູນັ້ນ ຄົນບາບ ເຫັນບໍ່ລະ? ກໍຊິເວົ້າເລື່ອງຕອນມັນບາບ ບາບເອົາຈິງໆຈັງໆ ນັ້ນ. ນີ້ເວົ້າເລື່ອງນາຍຈຸລະຄາດ ໂອ້ຍ ຂໍຂຶ້ນໄປຫາເບິ່ງ ໄປຢ້ຽມ ເຄີຍເປັນຍາດກັນຢູ່. ກໍງົງທັງເກົາຫົວທັງໄປນັ້ນແຫຼະ. ເຄີຍເປັນຍາດແຕ່ຍາມໃດ? ກໍຍາດແຕ່ຊາດທີ່ແລ້ວພຸ້ນ ພຸ້ນນະ ກຸສະໂລບາຍເພິ່ນ ເພິ່ນໂປດເອົາ ເຫັນບໍ່ລະ? ທີ່ຈິງເຄີຍມີຄຸນຕໍ່ກັນໃນຊາດທີ່ແລ້ວ ເລີຍເອົາເປັນຍາດກັນຖືກລະ ເພິ່ນບໍ່ຕົວະດອກ. ແລ້ວກໍຄຸຍໄປຄຸຍມາກໍຖາມຄວາມສາລະທຸກສຸກດິບຜົນປະໂຫຍດ. ຜົມເປັນຄົນບາບ ຜົມຂ້າຄົນມາຕະຫຼອດ ຕັ້ງແຕ່ເປັນເດັກນ້ອຍພຸ້ນນະ ລັກຂອງຢູ່ຂອງກິນມາເລື້ອຍ ກໍເລີ່ມຊ່ອງສຸມເຂົ້າມາເລື້ອຍ. ຫົວໜ້າໂຈນໃຫຍ່ພາໄປ ກໍໄປນຳຫົວໜ້າໂຈນໃຫຍ່ ອັນນີ້ກໍວ່າໄປ. ຫົວໜ້າໂຈນໃຫຍ່ເປັນໃຜ ຮູ້ຈັກບໍ່ລະ? ຫົວໜ້າໂຈນໃຫຍ່ກໍໂຈນຂາວແດງນັ້ນແຫຼະ. ແຕ່ວ່າໂຈນຂາວແດງໄປແອບຟັງທຳ ບັນລຸໂສດາແລ້ວ ບໍ່ຂ້າສັດແລ້ວ ເຂົາຂ້າຕາຍຊ້ຳ ຈັກບໍ່ລະ? ແຕ່ຍອມຮັບເດ້ ລາວຍອມຮັບເດ້ ລາວກໍໄປເກີດສະຫວັນ. ບັດນີ້ໂຈນລຸ້ນໃໝ່ ໂຈນຂາວດຳບັດນີ້ ລຸ້ນໃໝ່ຂຶ້ນມາ ນີ້ແຫຼະ ນາຍຈຸລະຄາດກໍເຂົ້າໄປນຳໝູ່ ເວົ້າເລື່ອງລາວໃຫ້ຟັງເບິດ ມັນຜ່ອນຄາຍລົງເດ້ບັດນີ້. ຕອນນີ້ຂ້າໃຜຢູ່ບໍ່? ນີ້ ເຫັນແລ້ວ ເລີ່ມນ້ອມເຂົ້າມາປັດຈຸບັນ ກໍບໍ່ໄດ້ຂ້າ ຜົມປ່ວຍ ຜົມຂ້າບໍ່ໄດ້. ຕອນນີ້ ຕອນທີ່ຄຸຍກັນກັບລາວນີ້ ອາດຕະມານີ້ ຢູ່ຕົງໜ້າແທ້ໆ ແຕ່ວ່າທ່ານກັບໄປຄິດເຖິງເລື່ອງອະດີດນັ້ນ ເພິ່ນດຶງສະຕິ ເຫັນບໍ່ລະ? ຕອນທີ່ຄິດເລື່ອງອະດີດ ມັນຈະມີມະໂນພາບທີ່ມັນຝັງໃຈໄວ້ ເຫັນບໍ່? ຄິດນຶກ ແລ້ວກໍວ່າຂ້າຜູ້ນັ້ນຂ້າຜູ້ນີ້ ໄຫຼລຶດໆໆໆມາເລື້ອຍ ຂ້າຜູ້ນັ້ນ ລັກປຸ້ນຈີ້ຂ້າຜູ້ນີ້. ຄົນເຮົາເວລາເວົ້າອະດີດທີ່ປະສົບການຕົວເອງເປັນມາ ມັນຊິພາບມີເກີດຂຶ້ນ. ກໍພາບເຈົ້າຂອງຈຳເອົານີ້ແຫຼະ ຈັກບໍ່ລະ? ນັ້ນແຫຼະ ເວົ້າໄປເວົ້າໄປນີ້ ຕອນນີ້ຂ້າໃຜຢູ່ບໍ່? ບໍ່. ນັ້ນ ເພິ່ນເອົາເລີຍນີ້. ຕອນນີ້ຄຸຍກັບໃຜ? ກໍບໍ່ຮູ້ຈັກຊື່ເພິ່ນ ເລີຍວ່າ ທຳເສນາບໍດີສາລີບຸດ. ນັ້ນ ເພິ່ນບອກໃຫ້ຮູ້ຈັກຊື່ເພິ່ນເດ້ບາດ. ພຸດທະເຈົ້າບອກວ່າ ທຳເສນາບໍດີສາລີບຸດ ເລີຍເອີ້ນວ່າທ່ານສາລີບຸດໄປເລີຍບາດນີ້. ຄຸຍໄປຄຸຍມາ ຄຸຍໄປຄຸຍມາ ມັນລືມອະດີດ ເຂົ້າໃຈບໍ່ນີ້? ນັ້ນແຫຼະ ມັນເປັນກຸສົນແລ້ວບາດນີ້. ຕໍ່ໜ້າກໍຄຸຍກັບພະສາລີບຸດ ເພິ່ນກໍຄຸຍເລື່ອງກຸສົນເດ້ບາດນີ້. ອະດີດມັນເປັນສິ່ງທີ່ຜ່ານມາແລ້ວ ຖ້າເຮົາບໍ່ນຶກເຖິງ ມັນຊິເຮັດຫຍັງກັບເຮົາໄດ້? ຕອນທີ່ນຶກເຖິງມີຄວາມຮູ້ສຶກໄດ້ ໂອ້ຍ ເລົາຮ້ອນ ແລະ ກັງວົນນັ້ນ. ແຕ່ວ່າຕອນນີ້ຢູ່ກັບອາດຕະມານີ້ ເລົາຮ້ອນກັງວົນຢູ່ບໍ່? ນັ້ນ ເພິ່ນກໍເທດໄປເທດໄປ ເອົ້າ ເຮົາຊິຫາຍໃຈໄປພ້ອມໆກັນເດີ ວ່າຊັ້ນ. ນັ້ນ ກໍຢູ່ກັບລົມເຂົ້າ ຢູ່ກັບລົມອອກ ຢູ່ກັບລົມເຂົ້າລົມອອກ. ບາດຊິຕາຍຈິດສຸດທ້າຍ ຄືວ່າໄດ້ອະນາຄາມີຊັ້ນນະ ບໍ່ຈັກບຸນຈັກບາບ ບໍ່ຈັກຫຍັງເລີຍເດ້ນັ້ນນະ. ນີ້ ຈັ່ງຊີ້ແລ້ວ ຖ້າຊິຫາເອົາໃນບັນທຶກກໍໄປຫາແມ້ ມີຢູ່ແລ້ວ ໃນພຸດທະວັດຈະນະມັນນະ ຢູ່ໃນພະໄຕປິດົກເຫຼັ້ມໃດ ມັນກໍມີຢູ່ໃນຫັ້ນ. ນີ້ ນາຍຈຸລະຄາດ ບໍ່ໄດ້ຮູ້ຈັກຫຍັງຈັກເມັດ ຄືໄປອະລະຫັນໄດ້. ເຮົາບໍ່ວ່າເດ້ ສ່ຳໄປອະນາຄາມີ ເວົ້າໄປອະລະຫັນໂລດ. ສຸດບັງຫັ້ນແລ້ວ ມັນບໍ່ມີທາງລົງມາອີກດອກ ບໍ່ມາເກີດກໍແລ້ວກັນນະ ອະນາຄາມີບໍ່ມາເກີດໃນໂລກນີ້ດອກ. ແມ່ນອະນາຄາໃນຫ້າຊັ້ນ ຄັນມັນຢູ່ຊັ້ນແລກນີ້ ມັນກໍຂຶ້ນສອງ ສາມ ສີ່ ຈົນວ່າຮອດອະການິຕະກາໄປລະ ຈົບໄປເລີຍນີ້ ບໍ່ໄດ້ມາເກີດໃນມະນຸດອີກນະ. ຈັ່ງຊັ້ນແລ້ວ ນີ້ຍົກຕົວຢ່າງໃຫ້ທຸກຄົນເກີດກຳລັງໃຈເດີ. ໂຈນແທ້ໆຍັງໄດ້ ຕາມທຳມະດາມັນຕ້ອງໄປຮັບກຳເດ້ເນາະ ທີ່ເຈົ້າຂອງເຮັດໄວ້ ເຫັນໄໝ? ນີ້ແຫຼະ ຈຶ່ງບອກວ່າທຳພຸດທະເຈົ້າແກ້ໄດ້. ໂຈນຂາວແດງກໍຂ້າຄົນຫຼາຍກວ່າອົງຄຸລິມານອີກ. ອົງຄຸລິມານຍັງໜ້ອຍໆໜຶ່ງເດ້ ສ່ຳພັນກວ່າຄົນໜຶ່ງເດ້. ບັນທຶກໄວ້ບອກວ່າ 999 ມັນບໍ່ແມ່ນເດ້ ຂ້າທີແລກນັ້ນນະ. ເອົານິ້ວມືໄປໄວ້ນຳຊອກຫຼືບຫີນຜາມັ້ງ ໄວ້ໃນໂກນໄມ້ມັ້ງ ໜູເອົາໄປກິນມັ້ງ ນົກເອົາໄປກິນມັ້ງ ລືມໝ່ອງມັ້ງ. ກໍເລີຍໄປຫາເຊືອກມາຫ້ອຍນິ້ວຊື່ໆເດ້ນັ້ນນະ. ທີ່ຈິງຂ້າຫຼາຍກວ່ານັ້ນ. ນັ້ນແຫຼະ ພາສາພວກເຮົາ ບໍ່ມີຜູ້ໃດມາຂ້າຄົນທີ່ລະຫຼາຍຄືເຂົາເຈົ້າໃນໂບລານດອກເນາະ. ສ່ຳຄົນເຮັດທຳແທ້ງ ໂອ້ຍ ກໍສ່ຳກັນແຫຼະກັບຂ້າປາທຳມະດານັ້ນ ຢ່າໄປຄິດຍາກເດີ ໃຜກໍດີ ເຮັດໄປເຖາະ. ບາດນີ້ ບໍ່ແມ່ນບອກໃຫ້ໄປເຮັດໃໝ່ເດ້ ບໍ່ແມ່ນໃຫ້ໄປຂ້າຄົນໃໝ່ເດີ ໝາຍຄວາມວ່າ ສິ່ງທີ່ມັນຜ່ານມາແລ້ວ ລ່ວງມາແລ້ວ ຢ່າໄປຄິດນຶກເຖິງມັນ. ແຕ່ຄິດເຖິງເວລາໃດ ເຮົາຊິກັງວົນແລ້ວເລົາຮ້ອນເວລານັ້ນເດ້. ມັນເໝືອນກັບເກີດຂຶ້ນດຽວນີ້ ດຽວນີ້ແລ້ວເດ້ ຖ້າເຮົາຄິດເຖິງນັ້ນນະ ຈັກບໍ່ລະ? ຈຶ່ງພະຍາຍາມຄິດເຖິງຢ່າງອື່ນ. ບາງຄົນກໍ ນີ້ແຫຼະ ເພິ່ນເປັນຫຍັງຈຶ່ງມີໃຫ້ມາສວດມົນທຳວັດມັ້ງ ໃຫ້ທ່ອງຈຳອັນນັ້ນອັນນີ້ມັ້ງ ໃຫ້ພຸດໂທມັ້ງ ຄຳບໍລິກຳມັ້ງ ໃຫ້ຮູ້ຢູ່ກັບລົມຫາຍໃຈມັ້ງ ເພິ່ນໃຫ້ລືມອະດີດຕົວະ. ເນີ້ຍ ປັດຈຸບັນຄືລົມຫາຍໃຈເຂົ້າອອກ. ຄິດເບິ່ງເອົາວ່າໂຈນຂາວແດງເປັນຫຍັງຄື ຖ້າຊິເວົ້າເລື່ອງຂ້າຄົນຫຼາຍຕິ ໃຜຊິສູ້ກະສັດ? ພໍ່ໃຫຍ່ສຸດໂທທະນະຫັ້ນຂ້າຫຼາຍກວ່າໝູ່ນີ້ອີກບາດນີ້. ເອົ້າ ແມ່ນບໍ່? ເອົ້າ ເລີ່ມຕັ້ງກຸງກະບິນລະພັດໃໝ່ໆນີ້ ໄປປຸ້ນເອົາເດ້ ຮູ້ຈັກ ໄປຂ້າຄົນເອົາເດ້ນັ້ນນະ. ແຍ່ງຊິງເພື່ອຊິຕັ້ງເປັນເມືອງໄດ້ນີ້ ມັນບໍ່ເປັນແສນເປັນລ້ານພຸ້ນບາດນີ້. ບາດສຸດທ້າຍມາຄືວ່າເປັນອະລະຫັນເນາະ. ນັ້ນ ນີ້ໄລ່ມາໃຫ້ເບິດໂລດ. ເລື່ອງພະເວດວ່າຈັ່ງຊັ້ນ. ຈຶ່ງວ່າຢ່າກັງວົນດອກ ພວກທຳແທ້ງນັ້ນ ມັນມີວິນຍານມາເກາະດອກ. ຈັກວ່າລະ ວິນຍານເກາະຈັ່ງນັ້ນເກາະຈັ່ງນີ້ ຄືເຂົາເວົ້າກັນ ມັນຊິເກາະແມ່ງບໍ? ພວກບໍ່ເຫັນ ຈັກວ່າລະ ບໍ່ເກາະດອກ. ມັນຈະໄປຕາມກຳ ຈິດສຸດທ້າຍມັນສູນໃຫ້ແມ່ມັນກໍລົງນະລົກຄືກັນນັ້ນແຫຼະ. ຈັກວ່າລະ ຜູ້ຂ້າຜູ້ຖືກນັ້ນກໍດີ ຫຼາຍໆຢ່າງເດີ ຊິເວົ້ານີ້ ໃຫ້ທຸກຄົນກັບເຂົ້າມາຢູ່ໃນປັດຈຸບັນ ລົມຫາຍໃຈ ເປັນເຫດແຫ່ງຄວາມສົມປາດຖະໜາ ເປັນເຫດແຫ່ງການໄດ້ມາຊຶ່ງໂພຄະຊັບ ຜູ້ໃດຊົງຊານໄດ້ກໍດີ ໜຶ່ງ ແລ້ວກໍຕັດອະກຸສົນລະກຳ ເປັນຜູ້ຈິດທີ່ຢູ່ໃນກຸສົນ ເປັນຜູ້ຢູ່ໃນ ດຽວກໍເຂົ້າປະຖະມະຊານ ທຸຕິຍະຊານ ຕະຕິຍະຊານມາ ຢູ່ໃນນີ້ແຫຼະ ໄປແລ້ວ ມີສິດບັນລຸທຳໄດ້ເບິດເລີຍ ພລິກນິດດຽວເທົ່ານັ້ນເດ້ ບາດມັນຊິເປັນ ຈັກບໍ່ ແລະເຮັດໄປເຖາະ. ສອງ ເປັນສະມາທິອັນໜຶ່ງທີ່ຮັກສາໂລກໄດ້ນະ ມັນກໍຮັກສາດ້ວຍຂັນຫ້າຄືກຳເກົ່າ ຈັກບໍ່ລະ. ໂລກແທນທີ່ຊິເປັນໃນອາຍຸ 40 ປີ ກັບບໍ່ເປັນເລີຍ ເພາະວ່າຫຍັງ? ເຈົ້າກຳນາຍເວນເຂົາອະໂຫສິກຳ. ຄືເນນນ້ອຍ ສຸມະນະສາມະເນນນະ ວັດທະນະ ບໍ່ແມ່ນສຸມະນະ ວັດທະນະສາມະເນນ. ເນນເຈົ້າຊິຕາຍພາຍໃນ 7 ມື້ເດ້ ພະສາລີບຸດ ອຸປັດຊາວ່າ ແນ່ ໄປເຫັນປາຢູ່ກາງທາງ ເອົາໄປປ່ອຍນ້ຳໃຫຍ່. ພວກເຫຼົ່ານັ້ນເປັນເຈົ້າກຳນາຍເວນ ອະໂຫສິກຳ ເລີຍບໍ່ຕາຍ ເລີຍອາຍຸຍືນຮອດ 120 ປີ. ແນ່ ຈັ່ງຊັ້ນກໍຍັງມີແໝ. ເປັນພວກນີ້ກໍຄືກັນ ບັດນີ້ໂລກບາງຢ່າງບໍ່ເປັນເສຍເລີຍ. ເພາະວ່າຫຍັງ? ເພາະວ່າເຮົານີ້ແຫຼະ ເຮົາມີບຸນໃຫ້ເຂົາ. ນັ້ນແຫຼະ ກໍຈັ່ງຊັ້ນຕົວະ. ບັດນີ້ ຄົນທຸກຄົນຍາກ ຖ້າເອົາທຳເປັນທີ່ເພິ່ງແລ້ວ ຈະເລີນແນ່ນອນເທີໜ້າ. ຕັ້ງແຕ່ກີ້ມັນຕີບຕັນອັ້ນຕູບ ສະຕິປັນຍາບໍ່ມີເດ້ ຄົນທີ່ບໍ່ເຂົ້າທຳ. ຄວາມຢາກກັບຄວາມຢາກ ແລ່ນຫາແຕ່ຄົນທາງໂລກຄືກັນ. ປັນຫາໂລກ ເອົາປັນຫາໂລກມາແກ້ກັນ ແກ້ບໍ່ໄດ້ດອກ ມີແຕ່ຂ້າກັນເທົ່ານັ້ນແຫຼະ. ສຸດທ້າຍມານັ້ນນະ ແມ່ນຊິຮຽນຈົບສູງ ດັອກເຕີ ດັອກໝາຫຍັງກໍຊ່າງ ຮຽນສູງເທົ່າໃດ ທັງເຮັດອາວຸດມາຂ້າກັນເທົ່ານັ້ນແຫຼະ. ບໍ່ໄດ້ເອົາເມດຕາ ກະລຸນາ ມຸທິຕາ ອຸເບກຂາ ມາໃຊ້ຄືພະພຸດທະເຈົ້າເຮົາເຮັດດອກ. ນັ້ນແຫຼະ ວ່າເຮັດເຖາະ ບໍ່ແມ່ນແນວເສຍຫາຍດອກ. ອັນປະຕິບັດທຳກໍຊິຢາກອາຍເຮັດຫຍັງເນາະ ພາສາຢູ່ໃນລົມຫາຍໃຈເຈົ້າຂອງ ໃຜຊິໄປຮູ້ນຳ? ແມ່ນລະ ໃຜຊິໄປຮູ້ນຳເຈົ້າຂອງ? ເຈົ້າຂອງຝຶກຫັດປະຕິບັດ ເຮົາບໍ່ໄດ້ເນັ້ນທ່າທາງເດ້ ເຮົາເນັ້ນສະຕິກັບລົມຫາຍໃຈນີ້ ເຮົາເນັ້ນຕົວນີ້ເດ້. ແລ່ນຢູ່ມັນກໍມີສະຕິເດ້ ມຸດນ້ຳຢູ່ມັນກໍມີສະຕິເດ້. ເຮົາບໍ່ໄດ້ເນັ້ນທ່າວ່າຕ້ອງໄປນັ່ງນານໆ ເດີນນານໆ ຫຼືຫຍັງນານໆ ເຮົາເນັ້ນຢູ່ກັບລົມຫາຍໃຈນານໆ ທີ່ເຮົາເນັ້ນນັ້ນນະ. ແລ້ວເອົາອາການປີຕິນັ້ນລະ ເປັນເຄື່ອງບົ່ງບອກຕົວເອງວ່າ ເນຍ ຊົງຊານ ຈະເລີນຊານ ແລະ ສະຕິປັດຖານສີ່ ມັນກໍເດີນຢູ່ໃນຫົນທາງແຫ່ງການຊິບັນລຸທຳ ຄືໂພຊຊົງເຈັດນັ້ນເອງ. ມັນຊິໄປໃສວະ? ແລະ ໃຫ້ທຸກຄົນເຮັດເອົາ ມື້ໜຶ່ງ ມື້ໜຶ່ງກໍເຮັດເຍາະ ເອົາຊົ່ວໂມງລະ 2 ວິນາທີກໍໄດ້ ຫາຍໃຈວາບເຂົ້າມາແລ້ວກໍນຶກເຖິງລົມຫາຍໃຈນັ້ນແຫຼະ ແລ້ວກໍມີອາການປີຕິເກີດຂຶ້ນລະຫວ່າງກາງຄິ້ວ ຄືກາງໜ້າຜາກ ຄືກາງຫົວກະຊ່າງມັນ ວາບຂຶ້ນ ສ່ຳນັ້ນລະ ທຳງານຕໍ່ ດູເຂົ້າ ດູເຂົ້າ ມັນຈັກຕົວ ຢ່າລືມເດ້ ເວລາຊິຕາຍ ແລ້ວບັດນີ້ຄິດເບິ່ງເດີ ແມ່ນເຮົາຊິປະຕິບັດທຳມາມາກມາຍພຽງໃດກໍຊ່າງ ຮູ້ເຫັນຫຍັງມາມາກມາຍກວ່ານີ້ ບັດສຸດທ້າຍຊິມາໃຊ້ໃນລົມຫາຍໃຈສຸດທ້າຍນີ້ໜຶ່ງເດ້. ແລ້ວກໍຢ່າໄປງຶດວ່າໃຜຊິຮູ້ອີ່ຫຍັງມາກມາຍ ໃຜຊິເຫັນເທວະດາອິນພົມຫຍັງກໍຢ່າໄປງຶດ. ບັດສຸດທ້າຍມາກໍຕ້ອງເຂົ້າສູ່ລົມຫາຍໃຈຄືກັນ ສະເໝີກັນເບິດ. ພຸດທະເຈົ້າກໍເຂົ້າລົມຫາຍໃຈ ອົງໃດອົງໃດກໍເຂົ້າລົມຫາຍໃຈ ນັ້ນແຫຼະ ເປັນຈັ່ງຊັ້ນ. ເພິ່ນເອີ້ນຕາຍຢ່າງມີສະຕິຕົວະ ເຮົາກໍຕຽມໂຕຕາຍໄວ້ ຈັກບໍ່ລະ? ຈັ່ງວ່າທຸກຄົນເນັ້ນ ຢ່ານ້ອຍໃຈນຳນັ້ນນີ້. ມັນເຮັດມາວັດນຳໝູ່ບໍ່ໄດ້ ກໍເຮັດຢູ່ເຮືອນ ເຮັດຢູ່ເຮືອນ ເຮັດຢູ່ໝ່ອງທຳງານ ພວກນັກຮ້ອງ ພວກອີ່ຫຍັງກໍແລ້ວແຕ່ ເຮັດເອົາເຖາະ. ຖ້າເຮົາບໍ່ເອົາຕົວນີ້ມາເປັນບາບກັບບຸນຄົນລະກະເປົາກັນເດີ. ບາດນີ້ເຮົາເຮັດຈັ່ງໃດເຮົາຊິໜີບາບໄດ້? ເຮົາກໍຊົງອັນນີ້ໄດ້ຫຼາຍກວ່າໝູ່ ແຕ່ວ່າຢ່າລືມວ່າທານກໍຕ້ອງມີຄືກັນ. ທານເປັນການ ບົ່ງບອກວ່າເຈົ້າຂອງນີ້ຍັງມີຄວາມເຫັນແກ່ຕົວບໍ່? ທານສະແດງຄວາມເປັນເຈົ້າຂອງບໍ່? ຢ່າໄປຫວັງຜົນໃນທານ, ຢ່າມີຈິດຜູກພັນໃນຜົນແຫ່ງທານ. ສິນຖ້າມັນເຮັດບໍ່ໄດ້ເຕັມທີ່ ເຮັດແຄ່ຮູ້ລົມເຂົ້າລົມອອກ ມີອາການປີຕິເກີດຂຶ້ນ ສິນເກີດບໍລິສຸດເລີຍ ເບິດເຈດຕະນາໃນການຈະໄປລັກປຸ້ນຂີ້ຂ້າກັນໄປ ເບິດເລີຍ. ສະມາທິກໍນີ້ແຫຼະ ຢູ່ນີ້ແຫຼະ ນັ້ນລະ ມັກມີອົງແປດກໍຢູ່ນີ້ແລ້ວ ນີ້ແໝ ເຮັດໄປເລື້ອຍ ເຮັດໄປເລື້ອຍ ມັນກໍໄດ້ດອກ ນັ້ນແຫຼະ. ພວກກັງວົນເລື່ອງສິນ ຍາມຜິດ ຜິດກໍຜິດໄປ ແຕ່ວ່າເວລາເຂົ້າມາສູ່ຮູ້ລົມຫາຍໃຈ ຈັບຈຸດນະລົມ ມັນກໍເປັນຂອງມັນເອງດອກ ສິນນັ້ນນະ. ສິນນີ້ເຮົາຮັກສາຕົວໃຈເລີຍເດ້ ຕົວໃຈເລີຍ. ບໍ່ມີເຈດຕະນາໃນການທຳລາຍບຽດບຽນຜູ້ໃດຜູ້ໜຶ່ງ ຊີວິດ ຫຼື ຊັບສິນແໝ. ເນີ້ຍ ຢູ່ໃນລົມຫາຍໃຈ ອາການປີຕິເກີດຂຶ້ນ ແຄ່ນີ້ແຫຼະ. ເຖິງວ່າມັນຊິເໝາະກັບທຸກໆຄົນທີ່ບໍ່ທັນໄດ້ສາມາດເດັດດ່ຽວເດັດຂາດ ພໍຊິຖິ້ມທຸກຢ່າງໄດ້ ເປັນຈັ່ງຊັ້ນ ເໝາະສົມກັບທຸກອາຊີບການງານພ້ອມ. ຄິດເບິ່ງແດ່ ພວກໂສເພນີກໍຍັງເຮັດໄດ້ເນາະ. ບໍ່ຕ້ອງໄປກັງວົນດອກ ອັນຂອງເກົ່າໆນັ້ນນະ. ຫຼາຍຄົນວ່າແທ້ງລູກ ໝໍດູວ່າວິນຍານເກາະມາຊັ້ນນະ. ໂອ້ຍ ມັນໝໍດູແມ່ມັນບໍ່ ມັນບໍ່ໄດ້ຈັກຫຍັງເດ້ນັ້ນວ່າ. ຄືເຮົາ ວິນຍານເຮົາຈະໄປເກາະຜູ້ໃດໄດ້ຢູ່ບໍ່ວະ? ຖ້າຂອງບໍ່ຄິດກໍມາເອົາເອງເນາະ. ຊັ້ນແລ້ວ ເອົາ ສະມາທານ ງ່ວງບໍ່? ງຸກງັກບໍ່ມື້ນີ້?